ܝܘܡܢ̈ܐ ܕܚܝ̈ܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܪܚܩܐ ܡܢ ܝܡܝ ܘܚܬܝ. ܟܘܡܪܝܢܐ ܡܢ ܐܬܪܐ ܕܐܒܗ̈ܝ، ܐܝܟܐ ܕܘܢܝܐ ܐܙܠܝܢܐ، ܐܝܟܐ ܕܘܢܝܐ ܐܙܠܝܢܐ، ܚܕ ܒܢܝܬ ܚܕ ܬܡܐ ܬܒܝܢܐ، ܐܝܟܐ ܕܕܘܢܝܐ ܐܙܠܝܢܐ. ܡܢ ܩܕܡ ܕܘܢܝܐ ܫܪܝܢܝ، ܡܢ ܩܕܡ ܡܕܝܢܬ̈ܐ ܦܝܫܝ ܒܪܝܐ، ܗܘ ܝܘܡܐ ܕܐܪܥܐ ܡܢ ܦܪܕܝܣܐ ܦܪܝܫ ܠܗ، ܒܪܢܫܐ ܗܘܐ ܠܗ ܠܐܪܥܐ، ܐܬܘܪ ܡܢ ܕܝܓܐ ܝܠܗ ܐܬܘܪ. ܚܩܝܬܐ ܓܠܓܡܫ ܝܠܗ. ܚܕܐ ܐܘܡܬܐ ܓܢܒܪܬܐ ܡܢ ܐܘܡܬܐ ܕܝܢܝ، ܐܕܝܘܡ ܡܠܬܐ ܝܠܗ، ܒܘܙܒܩܬܐ ܝܠܗ، ܓܘ ܐܬܪܐ ܕܓܢܗ ܝܠܗ ܝܚܣܪ. ܗܘ ܡܢܕܝ ܒܘܫ ܡܪܝܪܐ ܓܘ ܚܝܘܬܐ ܕܝܢܝ ܝܠܗ، ܩܕ ܓܘ ܐܬܪܐ ܕܓܢܘܟ ܥܒܕ ܝܚܣܝܪܐ ܕܢܘܟܪܝܐ. ܐܢܝ ܩܬܘܟ ܚܟܡܝ، ܩܬܘܟ ܬܢܝ، ܩܕ ܡܘ ܓܪܓ ܥܒܕܬ. ܒܕܐܗܐ ܙܐ ܐܢܐ ܩܪܝܐ ܝܘܢ ܩܐ ܕܟܬܘܪ ܡܘܢܐ ܝܥܩܘܒ، ܩܕ ܝܠܗ ܕܟܬܘܪ ܓܘ PhD ܝܠܗ ܓܘ ܩܢܘܢ̈ܐ، ܡܢܗ ܦܝܫܬܐ ܗܘܐ ܛܠܝܒܬܐ ܩܕ ܐܙܠܢ ܫܪܝܟܐ ܓܘ ܦܪܠܡܢܐ ܕܟܘܪܕܣܬܢ، إقليم كردستان، ܩܕ ܐܡܨܝ ܟܬܒܝ ܩܢܘܢ̈ܐ ܩܐ ܚܣܝܪܘܬܐ ܩܕ ܝܢܐ ܒܚܝܐ ܬܡܐ، ܡܐܟ ܐܬܘܪ̈ܝܐ، ܡܐܟ ܝܙܝܕܝ̈ܐ، ܡܐܟ ܫܒܟܝ̈ܐ، ܡܐܟ ܬܘܪܟܡܢ̈ܐ. ܚܕ ܡܢ ܕܐܢܝ ܩܕ ܦܝܫܬܐ ܡܝܩܪܬܐ ܡܘܢܐ ܗܘܝܬܐ ܝܠܗ، دكتور ܡܘܢܐ. ܐܢܐ ܒܬ ܫܕܢܗ ܩܒܠܢ ܒܫܝܢܐ، ܪܒܐ ܒܫܝܢܐ ܐܬܝܬܘܢ، ܐܝܬܠܝ ܒܟܝܦܘܢ ܨܦܝܝ ܝܠܗ. ܡܢ ܐܬܪܐ ܕܐܒܗ̈ܬܢ، ܡܢ ܕܡܐ ܒܣܪܐ ܕܝܢ ܓܘ ܐܬܪܐ ܕܥܝܪܩ. ܕܐܟܝ ܝܬܘܢ، ܟܝܦܘܢ ܨܦܝܝ ܝܠܗ؟ ܫܠܡܐ ܠܟ ܪܒܝ. ܫܠܡܐ ܠܟܠ ܚܙܝܢ̈ܐ ܕAssyrian Today. ܫܠܡܐ ܠܟܠ ܒܢܝ̈ ܡܠܬܝ ܕܝܢܐ ܬܡܐ. Vartan, I need a voice. I cannot hear. Okay, ܦܩܕܘܢ، ܡܝܩܪܬܐ ܡܘܢܐ، ܦܩܕܘܢ ܚܕܟܡܐ ܒܘܬ ܓܢܘܟܘܢ ܬܝܡܘܢ، ܐܚܬܘܟܘܢ ܡܘ ܝܬܘܢ، ܟܘ ܝܬܘܢ، ܓܘ ܕܐܝ ܡܕܝܢܬܐ ܬܡܐ ܝܬܘܢ، ܡܘ ܓܪ ܗܘܐ ܠܗ ܩܕ ܕܝܘܟܘܢ ܦܝܫܬܐ ܦܪܝܫܬܐ، ܩܕ ܐܙܠܝܬܘܢ ܬܡܐ، ܡܢ ܡܢܝ ܗܘܡܙܡܬܘܢ، ܡܢ ܓܒ̈ܐ ܦܪ̈ܝܫܐ ܗܘܡܙܡܬܘܢ، ܚܕ ܗܟ ܨܘܪܬܐ ܩܕ ܝܢ ܚܕ ܫܟܠܐ ܙܥܘܪܐ ܩܬܢ ܬܝܡܘܢ ܩܕ ܡܘ ܓܪ ܐܗܐ ܡܣܠܐ ܫܘܪܐ ܠܗ. ܗܠܒܬ، ܫܘܪܐ ܠܢ 25 ܦܠܝܛ ܗܘܐ ܠܗܘܢ ܫܡܢ̈ܐ، ܐܢܐ ܫܡܢ̈ܐ ܦܝܫܘ ܓܘܒܝܐ ܒܝܕ ܗܕܡ̈ܐ ܕܦܪܠܡܢ. ܐܢܐ ܩܡ ܓܒܝ ܠܝ ܗܕܡ̈ܐ ܕܦܪܠܡܢ ܕܝܢ ܬܠܬܐ ܠܝܣܬ̈ܐ، ܕܙܘܥܐ ܘأبناء النهرين ܘܡܘܬܒܐ ܥܡܡܝܐ ܘܗܪ ܗܕܟ ܕܐܪ̈ܡܢܝܐ. ܝܥܢܝ ܐܢܐ ܗܕܝܐ ܓܘܒܝܢܐ ܚܡܫܐ ܐܫܬܐ ܗܕܡ̈ܐ ܕܦܪܠܡܢ ܕܟܪ̈ܣܛܝܢܐ ܕܐܝܬܢ ܓܘ ܦܪܠܡܢ ܕܟܘܪܕܣܬܢ. ܘܫܘܪܐ ܠܢ ܫܘܠܐ ܒܬܪ ܚܡܫܐ ܝܘܡܢ̈ܐ، 25 ܒ5. ܬܝܒ ܠܢ ܓܡܥܝܬܐ ܩܘܪܒܐ ܕܬܠܬܐ ܝܪ̈ܚܐ. ܗܠ ܕܗܘ ܝܘܡܐ ܕܐܚܪܢܐ ܫܩܝܠ ܠܗ ܗܘܐ قرار ܩܕ ܐܢܐ ܓܪܫܢ ܓܢܝ ܡܢ ܕܐܢܐ ܓܡܥܝܬܐ. ܣܒܒ ܗܘܐ ܠܗܘܢ ܚܕܟܡܐ ܡܢܕܝܢ̈ܐ ܕܠܐ ܝܗܘܐ ܒܠܒܝ ܘܕܠܐ ܝܢ ܗܘܐ ܩܒܠ ܘܕܠܐ ܝܗܘܐ ܨܦܝܝ ܩܐ ܡܠܬܝ. ܘܝܥܢܝ ܚܫܒܢ ܗܘܐ ܩܕ ܠܐ ܦܠܛܢ ܚܕ ܦܘܠܛܐ ܨܦܝܝ ܓܘ ܕܐܘܐ ܫܘܠܐ ܕܝܢ ܚܫܬܐ ܩܐܠܗ. ܐܝܓܗ ܗܝ ܥܕܢܬܐ ܐܢܐ ܟܠܝ ܗܘܐ ܠܝ. ܐܚܟܝ ܗܘܐ ܠܗ ܗܕܟ إنه ܐܘܦ ܥܕܢܐ ܕلجنة، ܐܝܢ ܥܕܢܐ ܝܗܘܐ ܬܠܬܐ ܝܪ̈ܚܐ، ܐܘܦ ܗܝ ܥܕܢܐ ܕلجنة ܦܪܝܩܐ ܒܕܗܝ ܥܕܢܐ، ܐܚܪܢܐ ܒܬܪ ܕܐܚܢܝ ܓܪܫܢ ܓܢܢ ܐܢܐ ܘܝܙܝܕܝ ܘܬܘܪܟܡܢ، ܐܢܝ ܠܐ ܡܨܝ ܠܗܘܢ ܩܕ ܐܬܝ ܥܒܕܝ، ܣܒܒ ܗܝ ܥܕܢܬܐ ܓܪܓ ܥܒܕܝ ܗܘܐ ܠܗ ܒܣ ܕܗܩܘܝܬ̈ܐ ܕܐܢܐ ܡܠܬ̈ܐ ܦܪ̈ܝܫܐ ܕܝܢܐ ܚܝܐ ܡܢ ܩܘܪ̈ܕܝܐ، ܐܚܢܢ ܘܐܚܪ̈ܢܐ. ܐܝܓܗ ܡܕܟ ܟܠܝ ܠܗ لجنة، ܘܗܕܝܐ لجنة ܝܠܗ ܝܡܪܚ ܠܗ ܦܝܫܬܐ ܝܠܗ expire، ܥܕܢܐ قانونية ܠܝܬ ܠܗ ܦܝܫܐ. ܐܚܟܝ ܛܠܝܒܐ ܝܘܚ ܡܢ ܦܪܠܡܢ ܩܕ ܝܗܒܠ ܠܢ ܥܕܢܐ ܒܘܫ ܙܘܕܐ. ܐܝܢ المفروض ܐܕܝܘܡ ܦܪܠܡܢ ܐܬܝ ܗܘܐ ܝܥܢܝ ܝܗܒܠ ܠܗܘܢ ܗܝ ܥܕܢܐ ܕܝܘܚ ܛܠܝܒܐ، ܐܝܓܗ ܝܢ ܒܝܗܒܠ ܠܗ نفس ܥܕܢܐ ܝܢ ܒܘܫ ܒܨܘܪܬܐ، ܠܐ ܝܕܥܚ ܕܐܟܝ ܒܬ ܗܘܝܐ. ܐܚܟܝ ܗܠܒܬ ܐܝܬ ܚܕܟܡܐ ܐܗܘܠܬ̈ܐ ܐܚܪ̈ܢܐ ܓܘ ܐܩܠܝܡܐ، ܐܝܢ ܕܡܘܕܘܝܐ ܝܢܐ ܩܕ ܒܠܟܐ ܦܪܠܡܢ ܠܐ ܡܨܐ ܐܬܐ، ܝܥܢܝ ܗܕܝܐ ܟܠܝܐ ܝܘܚ ܐܚܢܝ ܘܣܦܪܐ ܝܘܚ ܠܕܗܝ ܥܕܢܐ ܕܝܗܒܐ ܠܗ ܩܐ ܦܪܠܡܢ. ܦܪܠܡܢ ܩܐܠܢ ܩܕ ܐܬܘܚ، ܘܒܬܪ ܗܕܟ ܐܢܐ ܐܝܟ، ܝܥܢܝ، كلدان، سريان، آشوريين ܘأرمن، ܣܦܪܐ ܝܘܢ ܠܕܐܢ ضمانات ܕܝܢ ܛܠܝܒܬܐ ܕܝܗܒܐ ܠܗܘܢ ܩܐܠܝ ܩܕ ܙܕܩ̈ܐ ܕܝܘܚ ܛܠܝܒܐ ܡܬܐ ܠܗܘܢ ܓܘ ܕܐܘܐ دستور، ܝܢ ܐܚܢܝ ܗܪ ܦܝܫܚ ܓܪܝܫܐ ܓܢܢ ܒܚܕ ܦܨܠܐ ܐܝܟ ܕܐܡܪܚ ܠܗ نهائي، ܐܚܪܢܐ ܦܪܩܚ ܡܢ ܕܐܝܐ لجنة. ܚܒ، ܐܗܐ ܦܪܠܡܢ ܒܘܬ ܕܝܘܡ ܗܡܙܡܬܘܢ، ܩܐ ܐܬܪܐ ܕܥܝܪܩ ܝܠܗ ܝܢ ܩܐ ܐܩܠܝܡܐ ܕܟܘܪܕܣܬܢ ܝܠܗ؟ ܡܘܕܝ ܝܠܗ؟ ܗܬܘܢ ܬܡܐ ܩܡܘܕܝ ܐܢ ܩܢܘܢ ܩܢܐ ܡܬܘܝܬܘܢ ܩܐ ܐܬܘܪ̈ܝܐ ܕܝܢ ܕܝܢܐ، ܩܐ ܟܠ ܦܪܨܘܦܐ ܕܝܢܐ ܚܣܝܪܘܬܐ، ܩܐ ܐܡܘܬ̈ܐ ܕܝܢܐ ܚܣܝܪܘܬܐ ܬܡܐ ܒܚܝܐ، ܒܬ ܗܘܝܢ ܓܘ ܕܐܗܐ ܦܪܠܡܢ ܕܐܩܠܝܡܐ ܕܟܘܪܕܣܬܢ ܝܢ ܐܬܪܐ ܕܥܝܪܩ؟ ܐܚܢܝ ܓܘ ܐܬܪܐ ܕܥܝܪܩ ܐܝܟ ܐܬܪܐ ܐܝܬܠܢ دستور ܡܢ ܫܢܬܐ ܕ2005 ܘܗܠ ܗܕܝܐ ܗܘ دستور ܐܘܦ ܐܢ ܪܒܐ ܥܝܒ̈ܐ ܐܝܬ ܓܘܗ ܐܝܢܐ ܗܪ ܓܘܓܐ ܝܠܗ، ܕܝܘܚ ܡܘܬܒܐ ܒܬܪ ܡܦܠܬܐ ܕܨܕܡ. ܐܚܟܝ ܓܘ ܟܘܪܕܣܬܢ ܗܠ ܗܕܝܐ ܠܝܬܢ ܗܝܟ دستور، ܘܐܝܢ ܗܠܒܬ، ܓܘ ܐܝ ܚܕ ܐܬܪܐ ܕܗܘܐ فدرالية ܓܘܗ، المفروض ܐܘܦ ܓܘ ܐܩܠܝܡܐ ܕܗܘܐ ܠܢ دستور ܕܓܢܢ. ܐܝܓܗ ܗܕܝܐ ܡܬܝ ܚܕ دستور ܩܐ ܐܩܠܝܡܐ ܕܟܘܪܕܣܬܢ. ܗܕ دستور ܩܐ ܬܢܝܬܘܢ ܓܘ bylaws ܐܚܪܢܐ، ܓܘ bylaws ܕܝܗ ܡܘܕܝ ܡܢܕܝܢ̈ܐ ܐܚܬܘܟܘܢ ܬܡܐ ܒܬ ܡܢܗܪܝܬܘܢ ܠܗܘܢ، ܡܘܕܝ ܦܝܫܠܗ ܡܬܝܘܟܘܢ ܛܠܝܒܬܐ ܩܕ ܬܡܐ ܦܝܫܝ ܡܘܬܒܐ، ܩܕ ܗܩܘܝܬ̈ܐ ܕܝܢ ܡܚܕ ܐܬܘܪܝܐ، ܡܚܕ ܟܪܣܛܝܢܐ ܓܘ ܐܬܪܐ ܕܥܝܪܩ، ܩܕ ܐܬܪܐ ܕܓܢܢ ܡܘܕܝ ܝܢܐ؟ Hello. ܘܫܡܢ freeze ܗܘܝܬܐ ܝܠܗ ܚܕܐ ܕܩܝܩܐ. ܐܬܘܪ̈ܝܐ ܡܘܚܒ̈ܐ، ܒܝܕܥܝܐ ܝܬܘܢ ܐܘܪܚܐ ܥܪܝܩܐ ܝܠܗ، internet ܚܕ ܚܕ ܥܕܢܐ ܙܒܘܢܐ ܝܠܗ، ܗܡܙܘܡܐ ܝܘܚ ܠܐ ܝܠܗ ܒܥܝܐ، ܐܢܐ ܚܕܟܡܐ ܒܬ ܓܪܒܐ ܩܕ ܡܢܕܪܫ ܕܒܩܚ ܠܗ ܩܕ ܗܡܙܡܚ ܒܕܝܗ. ܐܝܢܐ ܡܢ ܩܕܡ ܕܐܢ ܩܕ ܐܚܢܢ ܡܢܕܪܫ Skype ܩܪܐ، ܚܘ، ܦܩܕܘܢ، ܡܚܠܝܬܐ ܚܕܐ ܕܩܝܩܐ ܠܐ ܗܘܝ ܠܗ، ܚܕܐ ܕܩܝܩܐ freeze ܗܘܝ ܠܗ. ܐܢ ܩܢܘܢ̈ܐ ܩܕ ܒܟܬܒܐ ܝܬܘܢ ܬܡܐ ܓܘ ܕܗܘ bylaws ܩܐ ܗܩܘܝܬ̈ܐ ܕܝܢ ܡܘܕܝ ܝܢܐ ܩܕ ܐܚܬܘܢ ܒܛܠܒܐ ܝܬܘܢ؟ ܗܐ ܪܒܝ، ܐܢܝ ܗܩܘܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܝܢܐ ܕܝܘܚ ܗܘܐ ܡܘܬܒܐ، ܐܚܟܝ ܐܢ ܗܩܘܝܬ̈ܐ ܕܠܐ ܩܡ ܩܒܠܝ ܠܗܘܢ ܐܢܝ، ܗܠܒܬ ܐܚܢܝ ܡܢ 14 مواد، 14 articles ܝܘܚ ܫܘܪܝܐ ܥܒܕܐ ܕܘܪܫܐ. ܗܢܐ ܚܙܐ ܠܝ ܡܛܐ ܠܢ ܗܠ مادة 8 ܘܟܠ ܚܕ ܡܢܕܝ ܕܝܘܚ ܛܠܝܒܐ ܗܘܐ ܝܢܐ ܫܚܠܘܦܐ ܘܠܐ ܝܢܐ ܩܒܠܐ. ܦܐ ܩܡ ܗܕܟ ܐܚܪܢܐ ܗܪ ܠܐ ܥܒܝܕܐ ܠܢ ܒܣ ܘܗܪ ܓܪܫܢ ܓܢܐ ܒܚܕ ܓܗܐ. ܘܐܝܬ ܠܢ ܪܒܐ ܐܢ ܡܢܕܝܢ̈ܐ ܡܨܝܢ ܡܕܟܪܢ ܠܗܘܢ. مثلا ܐܝܓܗ ܕܝܘܚ ܒܛܠܒܐ ܩܕ ܠܐ ܗܘܐ تغيير ديموغرافي ܓܘ ܚܕ منطقة ܕܝܢܐ ܓܘܗ ܟܪ̈ܣܛܝܢܐ ܝܢ يزيدية ܝܢ تركمان ܝܢ ܫܪܟܐ ܕܡܠܬ̈ܐ ܐܚܪ̈ܢܐ. تغيير ديموغرافي ܓܪܓ ܗܘܐ، ܝܥܢܝ ܐܢ ܗܘܐ ܠܗ بحسن نية ܐܡܪܚ ܒܥܪܒܝ ܝܢ بسوء نية. ܝܥܢܝ ܗܘ ܐܢܫܐ ܡܫܠܡܢܐ، ܗܘ ܩܘܪܕܝܐ ܕܝܠܗ ܐܬܝܐ ܙܒܢܐ ܐܪܥܐ ܓܘ ܥܢܟܒܐ، ܐܢ ܝܠܗ ܢܝܬܗ ܨܦܝܬܐ، ܐܝܢ ܠܐ ܝܠܗ ܡܥܢܝܐ ܩܕ ܡܘ ܐܝܬ ܡܪ ܙܒܢ. ܐܘܢ ܗܪ ܠܐ ܗܘܝܐ ܙܒܢ، ܩܡܘ؟ ܣܒܒ ܒܬܪ ܚܕ ܡܬܚܐ ܕܫܢ̈ܐ ܒܚܙܚ ܩܕ ܕܝܡܘܓܪܦܝܐ ܕܐܝܐ ܫܘܦܐ ܫܘܚܠܦܐ، ܩܕ ܐܚܢܝ ܟܪ̈ܣܛܝܢܐ ܠܐ ܝܘܚ ܦܝܫܐ majority ܓܘ ܕܐܝܐ ܕܘܟܬܐ. ܐܝܓܗ ܕܠܐ ܦܝܫܬ majority، ܐܝܢ ܡܥܢܝܐ ܝܠܗ ܩܕ ܪܒܐ ܗܩܘܝܬ̈ܐ ܐܚܪ̈ܢܐ ܕܝܢܐ ܝܗܒܐ ܓܘ ܕܐܘܐ دستور ܝܢ ܓܘ ܩܢܘܢ̈ܐ ܐܚܪ̈ܢܐ، ܟܠܗ ܐܢܬ ܠܐ ܡܨܬ، ܝܥܢܝ فعليا ܡܦܠܚܬ ܠܗ. ܦܐ ܩܡ ܗܕܟ ܐܝܬ ܗܘܐ ܠܢ ܚܕ ܚܒܪܐ ܕعمدي، ܝܥܢܝ إنه ܐܢ ܐܬܐ ܠܗ، ܣܒܒ ܢܝܬܗ ܠܐ ܝܠܗ ܨܦܝܝ، ܡܕܟ ܙܒܝܢܗ ܐܪܥܐ ܝܢ ܙܒܝܢܗ ܒܝܬܐ ܓܘ منطقة ܕܟܪ̈ܣܛܝܢܐ. ܐܢܐ ܐܡܝܪܝ ܐܘܐ ܚܒܪܐ ܕعمدي ܫܩܠܚ ܠܗ ܩܕ ܦܝܫܐ ܐܢ ܗܘܝܐ ܢܝܬܗ ܨܦܝܬܐ ܝܢ ܚܪܒܐ، ܣܒܒ ܐܘܢ ܓܘ ܬܪܘ ܐܗܘܠܬ̈ܐ ܗܪ ܥܒܕܐ ܝܠܗ ܚܕ ܫܘܠܐ ܠܐ ܨܦܝܝ ܩܐܠܝ ܐܢܐ ܐܝܟ ܚܕ مكون ܙܥܘܪܐ ܓܘ ܕܐܘܐ منطقة. ܐܝܢ ܠܐ ܩܒܝܠܐ ܠܗ، ܐܝܢ ܝܗܘܐ ܡܥܢܝܐ إنه تغيير ديموغرافي ܗܪ ܒܪܐ ܓܘ مناطق ܕܟܪ̈ܣܛܝܢܐ. حكم ذاتي، ܐܝܓܗ ܕܝܘܚ ܛܠܒܐ حكم ذاتي ܓܢܢ، ܥܒܕܚ إدارة ܓܢܢ ܓܘ ܕܐܢܐ مناطق ܕܝܘܚ ܓܘܗ، ܐܚܢܝ ܟܪ̈ܣܛܝܢܐ ܝܢ ܡܠܬ̈ܐ ܐܚܪ̈ܢܐ، ܛܠܝܒܐ ܓܪܓ ܗܘܝܐ أكثرية. Okay، ܠܐ ܝܠܗ مشكلة، أكثرية طبعا ܗܠܒܬ ܝܥܢܝ majority. ܠܐ ܝܠܗ مشكلة، ܡܪ ܗܘܝܐ أكثرية، ܐܚܟܝ ܐܘܐ ܚܒܪܐ ܩܐܠܝ ܙܚܡܬ ܝܠܗ. ܐܢܐ ܘܝܢ ܚܙܝܐ ܝܥܢܝ ܫܢܬܐ ܩܐ ܫܢܬܐ ܡܢܝܢܝ ܒܨܪܐ ܝܠܗ ܠܐܟܐ. ܐܡܝܪܝ ܐܚܟܝ ܚܒܪܐ ܕأكثرية ܠܐ ܟܬܒܚ ܓܘ دستور، ܟܬܒܚ ܓܘ ܩܢܘܢ̈ܐ ܐܚܪ̈ܢܐ، ܣܒܒ ܩܢܘܢ̈ܐ ܐܬܐ ܫܘܚܠܦܐ ܓܠܕܐ ܓܠܕܐ. ܐܚܟܝ دستور ܠܐ ܐܬܐ ܫܘܚܠܦܐ، ܝܥܢܝ ܗܕܝܐ مثلا دستور أمريكي ܡܢ 1787 ܕܝܢܐ وقع اتفاقية دستور، ܘܒܬܪ ܚܕ ܫܢܬܐ ܥܒܝܪܗ ܓܘ تصديق ܘܦܝܫ ܠܗ ܝܥܢܝ نافذ. ܠܐ ܝܠܗ ܫܘܚܠܦܐ ܐܝܟ دستور، ܗܘܝܐ ܝܢܐ ܓܘܗ ܚܕܟܡܐ تعديلات مهمة. ܡܥܢܝܐ دستور ܝܠܗ ܓܘ bylaws، constitution، ܓܘ constitution ܐܬܪܐ ܡܪܬ. دستور ܡܥܢܝܐ constitution ܝܠܗ. Constitution ܠܐ ܒܥܝܚ ܟܬܒܐ ܓܘܗ ܡܢܕܝܢ̈ܐ ܕܝܢܐ ܝܩܘܪܐ ܐܠܢ، ܝܢ ܡܢܕܝܢ̈ܐ ܕܝܢܐ ܙܚܡܬ ܩܐܠܢ، ܝܢ ܐܢܐ ܠܐ ܡܨܢ ܕܡܢܢ ܠܗ ܩܐ ܡܠܬܐ ܕܝܝ ܒܬܪ 10 ܫܢ̈ܐ ܠܐ ܝܕܥܢ ܡܢܝܢܝ ܟܡܐ ܒܬ ܗܘܐ. ܦܐܡܝܪܝ ܒܣ ܐܘܐ ܚܒܪܐ ܠܐ ܟܬܒܚ ܓܘ دستور. ܐܝܓܗ ܕܦܠܛܚ قانون، ܐܚܢܝ ܗܪ ܓܪܓ ܦܠܛܚ قانون ܒܘܬ حكم ذاتي. ܐܝܓܗ ܕܦܠܛܚ ܗܘ قانون، ܬܡܐ ܟܬܒܚ. ܗܠܒܬ ܐܘܦ ܐܝܢ ܠܐ ܩܒܝܠܐ ܠܗ. ܐܝܢ ܡܥܢܝܐ ܝܠܗ ܩܕ ܐܢܐ ܓܘ ܟܠ ܕܘܟܬܐ ܐܝܬ حكم ذاتي ܓܘ دستور ܐܝܟ ܚܕ عنوان. ܐܚܟܝ ܓܘ ܟܠ ܕܘܟܬܐ ܓܘ ܐܬܪܐ ܕعراق ܐܢܐ ܠܐ ܡܨܝܢ ܫܩܠܢ ܝܘܬܪܢܐ ܡܢ ܕܐܝܐ ܗܩܘܝܬܐ. ܩܡܘ؟ ܣܒܒ ܟܠ ܫܘܦܐ ܐܢܐ ܠܝܬ ܠܝ ܓܘܗ أكثرية. ܟܠܗ ܗܕܝܐ ܦܝܫܐ تغيير ديموغرافي، ܥܒܝܪܐ ܝܢܐ ܡܠܬ̈ܐ ܐܚܪ̈ܢܐ ܓܘ ܐܪ̈ܥܬܐ ܕܣܘܪܝܐ، ܟܪ̈ܣܛܝܢܐ، ܦܐ ܠܝܬ ܠܝ ܦܝܫܐ ܐܝܐ ܗܩܘܝܬܐ عمليا. ܗܪ ܗܕܟ كوتا، ܐܝܓܗ ܕܝܘܚ ܛܠܒܐ كوتا ܩܐ مقاعد ܕبرلمان، ܕܗܕܝܐ ܐܝܬ ܠܢ ܐܫܬܐ ܗܕܡ̈ܐ ܕبرلمان، ܚܕ ܡܢܗ ܐܪܡܢܝܐ، ܚܡܫܐ ܐܚܪ̈ܢܐ ܕكلدان سريان آشوريين. ܐܘܦ ܐܝܢ ܐܡܝܪܗ ܟܬܒܚ ܥܕܢܐ ܕܗܘܝܐ لازم، ܥܕܢܐ ܕܗܘܝܐ لازم، ܡܥܢܝܐ ܝܠܗ ܐܢܝ ܡܨܝ ܛܠܝ ܒܕܐܢܐ مقاعد ܒܟܝܦܐ ܕܓܢܗ، ܟܡܐ ܕܗܘܝܐ انتخابات، elections، ܐܢܝ ܡܨܝ ܐܡܪܝ ܩܕ ܠܐ ܝܠܗ لازم، وخلاص ܐܢܐ ܐܢ مقاعد ܒܚܣܪܢ ܠܗܘܢ. ܐܝܬ ܗܘܐ ܠܝ ܠܐܟܐ ܚܕܟܡܐ ܗܩܘܝܬ̈ܐ ܪܒܝ ܡܢ ܫܢܬܐ ܕ92 ܩܕ ܐܚܢܝ ܓܘ ܕܐܘܐ إقليم ܐܝܬ ܠܢ ܐܢ ܗܩܘܝܬ̈ܐ. ܐܢ ܗܩܘܝܬ̈ܐ ܠܐ ܒܥܝ ܠܗܘܢ ܩܕ ܡܬܝ ܠܗܘܢ ܓܘ ܕܐܘܐ دستور. ܠܐܟܐ ܐܢܐ ܝܥܢܝ ܚܣܪܢ ܒܕܐܘܐ دستور، ܠܐ ܝܘܢ ܩܢܝܐ. ܝܥܢܝ ܡܘܕܝ مثال ܥܠ ܕܐܘܢ، example، مثلا مجلس وزراء. ܟܠ ܫܢܬܐ ܕܡܬܚ كابينة وزارية، ܟܠ 4 ܫܢ̈ܐ ܦܚܠܬܐ، ܐܝܬ ܠܢ ܚܕ وزير ܟܪܣܛܝܢܐ ܟܐ ܦܐܫ ܓܘܗ. ܗܕܝܐ ܐܢܐ ܒܥܝܢ ܐܘܐ ܚܒܪܐ إنه ܟܪܣܛܝܢܐ ܝܢ تركمان ܝܢ ܐܝ ܚܕ ܐܚܪܢܐ ܐܝܬ ܠܗܘܢ ܚܕ كرسي ܓܘ مجلس وزراء. ܐܘܐ ܡܢܕܝ ܕܝܠܗ ܦܝܫܐ ܥܒܝܕܐ عمليا ܠأرض واقع، ܒܥܝܢ ܬܪܓܡܢ ܓܘ دستور، ܟܬܒܢ ܓܘ دستور. ܐܚܟܝ ܐܢܝ ܐܘܦ ܐܝܢ ܠܐ ܩܒܝܠ ܠܗܘܢ ܐܘܦ. ܗܠܒܬ ܐܢܐ ܠܐܟܐ ܒܣ ܕܙܕܩܐ ܕܝܢ ܝܘܢ ܥܒܕܐ ܐܝܟ مكونات، ܐܢܐ ܐܘܦ ܓܘ مبادئ أساسية ܕܝܘܚ ܟܬܝܒܐ ܓܘ ܫܪܝܬܐ ܕدستور ܐܝܬ ܗܘܐ ܪܒܐ ܡܢܕܝܢ̈ܐ ܕܠܐ ܝܘܢ ܗܘܐ ܪܙܝ ܐܒܗ، ܘܗܪ ܩܡ ܡܓܘܓܐ ܠܗ. ܡܚܕܝܬ إنه علم ܕܩܘܪܕܝܐ ܗܪ ܦܐܫ ܗܘ علم، حدود ܕإقليم ܦܝܫܝ ܡܘܬܒܐ وبدون آلية قانونية، ܝܥܢܝ ܕܫܬܐ ܕܢܝܢܘܐ ܦܝܫܐ ܚܕ قطعة ܡܢ كردستان، ܒܠܐ ܡܐ ܕܫܩܠܝ ܠܗ رأي ܕܐܢܫ̈ܐ ܕܗܝ ܕܘܟܬܐ، ܐܘܐ ܠܐ ܝܠܗ ܚܕ ܡܢܕܝ قانوني، ܘܐܘܐ ܐܚܢܝ ܠܐ ܩܒܠܚ ܠܗ ܘܠܐ ܝܠܗ ܓܘ مصلحة ܕܝܢ. ܐܚܟܝ ܐܢܝ ܩܡ ܟܬܒܝ ܠܗ ܘܒܥܝ ܗܘܘ ܡܓܘܓܝ ܗܘܘ ܠܗ ܗܕܟ. ܒܩܡ ܗܕܟ ܚܙܐ ܠܝ ܓܪܫܬܐ ܕܓܢܐ ܪܒܐ ܒܘܫ ܡܪܝܘܬܪܢܐ ܝܠܗ ܡܢ ܦܝܫܬܐ ܘܓܘ ܚܕ، ܝܥܢܝ ܫܪܟܢ ܓܘ ܚܕ ܛܘܠܬܐ، ܩܕ نتيجة ܕܝܕܗ، ܦܠܛܐ ܕܝܕܗ ܝܠܗ خسارة ܕܩܠܝ، ܟܘ ܩܢܝܬܐ ܠܝܬ ܗܘܝ ܓܘܗ. ܬܪܝ ܡܢܕܝܢ̈ܐ، ܚܕ ܒܩܪܢ ܠܘܟܘܢ ܩܕ ܢܘܟܪ̈ܝܐ، ܩܕ ܠܐ ܝܢܐ ܐܬܘܪ̈ܝܐ ܓܘ ܕܗܝ ܩܘܠܘܢܝܐ، ܒܥܝ ܐܬܝ ܐܘܦܪܐ ܙܒܢܝ، ܐܢܝ ܢܝܫܐ ܕܝܗܝ ܙܒܢܬܐ ܕܐܘܦܪܐ ܩܐ ܫܩܠܬܐ ܕܐܪܥܐ ܝܠܗ، ܩܕ ܝܘܟܘܢ ܡܢ ܬܡܐ ܢܝܚܐ ܢܝܚܐ ܦܠܛܝ. ܐܢܝ ܒܘܫ ܗܘܝܬܐ ܡܢ ܕܝܗܝ ܝܠܗ، ܐܢܝ ܟܠ ܝܘܡ ܒܬ ܐܬܝ ܚܕ ܐܘܦܪܐ ܒܫܩܠܝ ܠܗ ܡܢܕܪܫ، ܚܕ ܐܚܪܢܐ ܒܫܩܠܝ. ܡܥܢܝܐ ܚܪܒܐ ܨܦܝܝ ܚܣܝܬܗ ܠܐ ܝܠܗ، ܗܘ ܢܝܫܗ ܐܗܐ ܝܠܗ، ܩܕ ܐܗܐ ܐܘܦܪܐ ܙܒܢ ܠܗ ܐܚܬܘܟܘܢ ܬܡܐ ܠܐ ܗܘܝ ܠܘܟܘܢ ܐܘܦܪܐ. ܘܕܬܪܝ ܙܡܪܘܟܘܢ ܩܕ ܒܘܬ ܐܣܝܪܘܬܐ ܓܘ ܕܫܬܐ ܕܢܝܢܘܐ. ܚܩܘܝܬܐ ܩܕ ܝܘܟܘܢ ܒܝܗܒܐ ܝܢܐ، ܒܡܘܕ ܒܝܠܣ ܡܬܟܘܬܘܢ ܡܚ ܟܪܣܛܝܢܐ، ܐܬܘܪܝܐ ܓܪܓ ܦܝܫܝ ܡܘܬܒܐ ܠܐ ܟܪܣܛܝܢܐ، ܣܒܒ ܟܪܣܛܝܢܐ ܗܡܫܐ ܡܚ ܒܬ ܗܘܐ ܡܚ ܒܬ ܗܘܐ ܩܘܪܕܝܐ ܝܢ ܥܝܪܩܢܝܐ. ܐܢ ܓܢܟ ܡܬܒܬ ܐܬܘܪܝܐ، emphasize ܒܙܕܘܢ ܩܕ ܐܚܬܘܢ ܒܫܡܐ ܕܐܬܘܪܝܐ ܒܥܝܬ ܗܘܝܬܘܢ ܓܘ إقليم، ܠܐ ܒܫܡܐ ܕܟܪܣܛܝܢܐ؟ ܗܠܒܬ، ܪܒܝ، ܐܢܐ مسألة ܫܡܐ ܪܒܐ ܓܗ̈ܐ ܗܘܝܬܢ ܒܣܐ ܓܘ media، ܪܒܐ ܫܘܦܢ̈ܐ، ܐܚܟܝ ܫܡܐ ܠܐ ܝܠܗ ܒܐܝܕܝ. ܐܢܐ ܗܕܝܐ ܡܦܠܘܚܢ ܟܪܣܛܝܢܐ ܩܡܘ ܩܕ ܐܘܦ ܐܪ̈ܡܢܝܐ ܡܘܪܢ ܠܗܘܢ، ܝܥܢܝ ܣܒܒ ܐܢܐ ܐܘܦ ممثلة ܕܐܪ̈ܡܢܝܐ ܝܘܢ، ܦܡܝܩܘܪܢ ܩܐ ܐܘܦ ܐܚܘܢܘ̈ܬܢ ܐܪ̈ܡܢܝܐ. ܐܚܟܝ ܐܝܓܗ ܕܥܒܕܚ ܒܣ ܕܓܢܢ ܙܚܡܬ ܝܠܗ ܠܐܟܐ حاليا ܒܕܐܘܐ وضع ܩܕ ܡܦܠܚܚ ܫܡܐ ܕܐܬܘܪ̈ܝܐ، ܣܒܒ ܠܐ ܝܠܗ ܗܘܝܐ ܣܘܙܓܪܐ ܠܕܐܘܐ ܫܡܐ. ܦܐ ܐܝܐ مسألة ܫܡܐ ܐܢܐ ܫܒܝܩܬܐ ܝܢܐ ܩܐ ܓܒ̈ܐ ܘܩܐ ܡܠܬ ܘܩܐ ܥܕܬܘܬ̈ܐ، ܩܐ مؤسسات ܕܐܝܬܠܢ ܕNGOs، ܐܢܝ ܒܫܩܠܝ، ܝܥܢܝ، قرار ܡܘܕܝ ܒܬ ܗܘܐ ܫܡܐ، ܗܠ ܗܕܝܐ ܙܚܡܬ ܝܠܗ ܡܦܠܚܢ ܫܡܐ ܕܐܬܘܪ̈ܝܐ. ܐܚܪܢܐ ܐܚܬܘܟܘܢ ܫܡܐ ܐܬܘܪܝܐ ܡܢ ܐܕܝܐ ܠܐ ܡܘܪܝܬܘܢ ܬܡܐ، ܒܬܪ ܗܕܟ ܠܐ ܥܒܪܢ، ܥܒܪܢ ܒܫܡܐ ܟܪܣܛܝܢܐ ܓܘ ܒܝܠܣ، ܐܚܬܘܟܘܢ ܐܚܪܢܐ ܩܘܪܕܝܐ ܝܬܘܢ ܝܢ ܥܝܪܩܢܝܐ ܝܬܘܢ. ܠܐ ܡܨܝܬܘܢ ܗܘܝܬܘܢ ܐܬܘܪ̈ܝܐ. ܐܚܟܝ ܓܘ أقليات، ܓܘ ܚܣܝܪܘܬܐ ܕܟܪܣܛܝܢܘܬܐ ܒܬ ܗܘܝܬܘܢ. ܓܒ̈ܐ ܕܝܢ ܩܕ ܝܘܟܘܢ ܦܝܫܐ ܡܢ ܚܝܫܬܘܢ، ܡܢ ܗܡܙܡܬܘܢ ܡܢܗ ܣܘܙܓܪܢ ܩܕ ܝܘܟܘܢ ܬܢܘܝܢܐ ܡܘ ܡܢܕܝܢ̈ܐ ܦܝܫܝ ܬܘܢܝܐ، ܝܢ ܐܚܬܘܟܘܢ ܬܡܐ ܓܢܘܟܘܢ ܒܫܩܠܬܘܢ، ܐܝ ܚܐܪܘܬܐ ܐܝܬܠܘܟܘܢ ܩܕ ܓܒܝܬܘܢ ܩܕ ܗܝ ܝܢ ܠܐ، ܝܢ ܓܪܓ ܡܢ ܓܒ̈ܐ ܗܡܙܡܝܬܘܢ، ܝܢ ܡܢ ܙܘܥܐ، ܝܢ ܡܢ ܒܝܬ ܢܗܪܝܢ، ܝܢ ܡܢ ܓܒ̈ܐ ܐܚܪ̈ܢܐ ܕܝܢܐ ܬܡܐ. ܡܘ ܝܠܗ ܒܝܠܘܟܘܢ ܒܝܠ ܓܒ̈ܐ ܘܗܡܙܡܬܐ ܡܢ ܦܪܠܡܢ؟ ܗܠܒܬ، بالنسبة ܐܠܝ، ܝܥܢܝ ܐܢܐ ܬܡܐ ܝܘܢ ممثلة، ܝܥܢܝ ܝܘܢ ܒܫܩܠܐ ܪܥܝܢܐ ܡܢ ܫܘܦܢ̈ܐ ܦܪ̈ܝܫܐ ܦܪ̈ܝܫܐ، ܘܐܢܐ ܫܘܠܝ ܝܠܗ ܩܕ ܡܡܛܢ ܐܢ ܪܥܝܢܐ ܩܐ ܕܗܝ لجنة ܕܝܠܗ ܬܡܐ. ܐܚܟܝ ܒܠܐ ܕܩܢܘܢ̈ܐ ܐܝܢ ܟܠܝܬܐ ܝܠܗ ܐܠܝ، ܐܢܐ ܡܘܟܬܒܢ، ܒܣ ܗܘ ܡܢܕܝ ܕܝܢܐ ܐܡܝܪܐ ܓܒ̈ܐ ܝܢ ܕܝܠܗ ܐܡܝܪܬܐ ܡܠܬܝ ܗܘ ܡܟܬܒܢ، ܠܝܬ ܠܝ أكيد ܗܩܘܝܬܐ ܩܕ ܐܡܪܢ ܚܕ ܡܢܕܝ ܕܝܢ ܐܢܐ ܚܙܝܐ ܒܘܫ ܨܦܝܝ ܐܝܟ ܦܪܨܘܦܐ ܝܥܢܝ. ܦܐ ܠܐܟܐ ܐܝ ܚܕ ܡܢܕܝ ܕܗܘܝ ܠܗ علاقة ܒܘܬ، ܝܥܢܝ ܚܕܟܡܐ ܡܢܕܝܢ̈ܐ ܦܘܠܝܛܝܩܝ̈ܐ ܩܕ ܐܢܐ ܠܝܬ ܠܝ ܪܒܐ ܝܕܥܬܐ ܒܝܗ، أكيد ܟܐ ܒܩܪܢ ܡܢ ܚܕܟܡܐ ܕܝܕܥܢ ܐܝܟ ܦܪܨܘܦܐ، ܝܢ ܝܬܝܒܬܐ ܝܢ ܚܕ ܓܡܥܬܐ ܡܢ ܓܒ̈ܐ ܕܝܢ ܠܐܟܐ، ܘܐܢܝ ܝܬܝܒܘ ܡܘܕܠܐ ܘܩܡ ܝܗܒܝ ܠܝ ܚܕ ورقة، ܓܘ ܕܗܘ ورقة ܐܝܬ ܗܘܐ ܗܘ ܡܢܕܝ ܕܐܢܝ ܡܚܫܚܐ ܠܗ ܡܘܕܝ ܝܠܗ ܒܘܫ ܨܦܝܝ ܩܐ ܕܐܝܐ ܡܠܬ، ܘܝܥܢܝ ܥܒܝܕܐ ܗܘܐ دراسة ܗܪ ܗܘ ورقة ܕܝܢܐ ܐܢܐ ܡܘܬܝܒܬܐ ܩܐ ܒܫܪܝܬܐ، ܐܢܝ ܥܒܝܕܐ ܗܘܐ ܚܕܟܡܐ ܫܘܚܠܦ̈ܐ ܓܘܗ ܩܕ ܝܗܘܐ ܚܙܝܐ ܒܘܫ ܨܦܝܝ، ܗܠܒܬ، بحكم إنه ܐܢܝ ܐܝܬ ܗܘܐ ܒܘܫ ܢܣܝܢܐ ܡܢܝ ܓܘ ܕܐܘܐ ܓܓܠܐ، ܦܐ ܗܘ ܡܢܕܝ ܕܝܗܘܐ ܟܬܝܒܐ ܗܘ ܡܓܪܒܢ ܩܕ ܡܓܘܓܢ ܠܗ، ܐܢ ܗܘܐ ܠܗ ܘܕܝܪܝ ܚܕܐ ܓܗܐ ܐܚܪܬܐ ܠܕܐܝܐ لجنة. قانون الشريعة ܟܡܐ ܒܠܘܟܘܢ ܒܬ ܗܘܐ ܟܪ ܒܥܒܕܐ، ܝܥܢܝ ܒܬ ܡܬܝ ܠܗ ܝܢ ܐܚܬܘܟܘܢ ܡܚ ܟܪܣܛܝܢܐ ܬܡܐ ܟܡ ܡܨܝܬܘܢ بقانون ܓܢܘܟܘܢ ܚܝܬܘܢ ܝܢ بقانون الشريعة ܕܐܣܠܡܝܐ ܚܝܬܘܢ؟ شريعة ܕܐܣܠܡܝܐ ܪܒܝ؟ ܗܐ. ܒܕܗܘ قانون ܒܚܝܬܘܢ ܓܘ ܒܝܠܣ ܝܢ ܐܝܬܠܘܟܘܢ ܗܩܘܝܬ̈ܐ ܕܓܢܘܟܘܢ ܡܚ ܟܪܣܛܝܢܐ؟ ܪܒܝ ܠܐܟܐ ܗܠܒܬ ܐܝܐ ܐܘ ܡܢܕܝ ܪܒܐ مشكلة ܓܘܪܬܐ ܝܠܗ ܡܢ ܒܠܐ ܕܐܚܢܝ ܙܕܩܢ ܐܝܟ ܬܘܕܝܬܐ ܦܪܝܫܬܐ ܕܚܝܐ ܠܐܟܐ ܐܚܢܝ ܘܝܙܝܕܝ̈ܐ ܘܪܒܐ ܐܚܪ̈ܢܐ ܗܕܝܐ ܐܝܬ ܠܐܟܐ ܡܚ كاكائية وبهائية وصابئة، ܟܠܢ ܐܝܬܠܢ نفس المشكلة. ܐܚܟܝ مشكلة ܡܘܕܝ ܝܠܗ؟ ܐܢܝ ܠܝܬ ܠܗܘܢ ممثلين ܓܘ ܕܐܝܐ لجنة. ܐܚܟܝ ܝܘܚ ܐܢܐ ܘܚܕ ܝܙܝܕܝ. ܦܐ ܠܐܟܐ ܐܚܢܝ ܓܪܒܚ ܩܕ ܥܒܕܚ دفاع ܠܟܠܗ ܕܐܢܐ ܡܠܬ̈ܐ. ܠܐܟܐ ܐܣܠܡܝ̈ܐ ܗܠܒܬ ܐܡܪܐ ܝܢܐ ܐܬܪܐ ܝܠܗ ܕܡܫܠܡܢ̈ܐ، 95% ܝܘܚ ܐܚܢܝ، ܦܐ ܓܪܓ شريعة ܕܝܢ ܦܝܫܐ ܛܘܒܩܬܐ ܠܟܠܗ. ܐܚܟܝ ܐܚܢܝ ܗܠ ܐܕܝܐ ܠܐ ܝܘܚ ܡܛܝܐ ܠܣܘܙܓܪܐ ܒܘܬ ܕܐܝܐ مادة. ܐܝܬ ܚܕܟܡܐ ܪ̈ܥܝܢܐ ܓܘ ܕܐܝܐ لجنة ܒܥܝ ܩܕ دستور ܕإقليم ܗܘܐ ܚܕ دستور، ܝܥܢܝ، ܩܕ ܡܚܙܐ تطور، ܡܚܙܐ إنه ܝܠܗ ܚܕ ܐܬܪܐ ܦܪܝܫܐ، ܚܕ ܐܩܠܝܡܐ ܦܪܝܫܐ. ܐܘܦܢ ܕܝܠܗ دستور ܕعراق ܡܘܬܟܪܐ ܩܕ شريعة إسلام ܓܘܓܐ ܦܪܫ ܟܠܗ ܩܢܘܢ̈ܐ، ܡܥܢܝܐ ܝܠܗ ܩܕ ܓܘܓܐ ܦܪܫ ܟܠܗ ܐܢ ܐܢܫ̈ܐ ܕܝܢܐ ܚܝܐ ܓܘ عراق، ܟܪ̈ܣܛܝܢܐ ܘܡܫܠܡܢ̈ܐ ܘܐܚܪ̈ܢܐ. ܐܚܟܝ ܓܘ إقليم ܓܪܘܒܐ ܩܕ ܗܘ ܡܢܕܝ ܠܐ ܗܘܐ. ܒܣ ܗܠ ܐܕܝܐ ܠܐ ܡܨܝܢ ܐܡܪܢ ܢܓܝܚܚ ܒܘܬ ܕܗܘ ܡܢܕܝ، ܝܥܢܝ ܠܐ ܡܨܝܢ ܐܡܪܢ ܡܛܝܚ ܠܚܕ نتيجة ܨܦܝܝ ܐܘܦ ܒܘܬ ܕܗܘ ܡܢܕܝ. ܐܚܟܝ ܡܢܕܝ ܨܦܝܝ ܝܠܗ إنه ܙܘܕܐ ܠ15 ܝܘܡܢ̈ܐ ܥܒܝܕܚ ܒܣ ܕܐܘܐ ܡܢܕܝ ܘܠܐ ܝܘܚ ܡܛܝܐ ܠܚܕ ܡܢܕܝ ܩܕ ܗܘܐ ܡܪܕܝܢܐ ܠܐ ܩܐ ܕܐܢܝ ܘܠܐ ܩܐܠܢ. ܗܠ ܐܕܝܐ ܗܝ مادة ܠܐ ܝܘܚ ܟܬܝܒܐ. ܒܚܝܠܐ ܕܐܠܗܐ ܠܐ ܟܬܒܚ ܡܐܟ دستور ܕعراق، ܩܕ ܝܠܗ ܚܕ ܡܢܕܝ ܪܒܐ ܫܘܦܝܢܝ، ܚܕ ܡܢܕܝ ܪܒܐ ܠܐ ܠܚܝܡܐ ܡܢ human rights ܕܝܢܐ ܓܘ ܟܠܗ ܕܘܢܝܐ، ܩܕ شريعة ܕܚܕ ܡܠܬ ܐܚܟܝ ܦܝܫܐ الأساس ܕܝܕܗ ܡܘܬܒܬܐ ܟܠܗ ܩܢܘܢ̈ܐ ܕܕܘܬܐ. ܒܓܪܒܚ ܩܕ ܐܘܐ ܡܢܕܝ ܠܐ ܗܘܐ. ܐܚܪ ܠܐ ܡܨܝܬܘܢ ܙܐ ܡܐܟ شريعة ܩܒܠ، ܣܒܒ ܡܐܟ ܚܕ ܟܪܣܛܝܢܐ ܕܓܒܪܐ ܕܝܗ، ܪܙܐ ܕܝܗ، ܪܝܙܐ ܕܝܗ، ܩܘܪܒܢܐ ܕܝܗ، ܥܘܡܪܐ ܕܝܗ، ܠܐ ܝܠܗ ܒܩܢܘܢ̈ܐ ܕܐܢܝ ܒܓܘܓܐ. ܐܢܬ ܒܥܝܬ ܒܝܠܟ ܓܘܪܝܢܝ، ܒܬ ܐܙܠ ܓܘ ܥܘܡܪܐ ܒܓܘܪܝܢܝ، ܠܐ ܒܬ ܐܙܠ ܒܡܠܐ ܡܓܒܪܝ ܠܗ. ܐܢܐ ܠܐ ܒܚܙܝܐ ܩܡܘ ܟܡ ܐܗܐ ܡܢܕܝ ܩܕ ܝܘܟܘܢ ܡܟܝܠܝ ܒܓܕܠܘܟܘܢ ܩܕ ܩܒܠܝܬܘܢ ܠܗ. ܦܘܩܕ ܠܘܟܘܢ 14 ܫܪܛܐ، ܚܕ 11 ܚܕ ܐܚܪܢܐ ܒܘܬ ܕܐܗܐ شريعة ܩܬܝ ܗܡܙܡܘܢ ܒܘܫ ܙܘܕܐ. ܚܕ ܗܠ ܐܝܟܐ ܒܬ ܡܛܝܢܝ. ܪܒܝ ܗܠܒܬ ܠܐܟܐ ܐܚܢܝ ܕܘܙ، ܝܥܢܝ شريعة ܝܛܒܩܐ القوانين عراق، عراق ܟܠܗ، ܠܐ ܒܣ كردستان. ܐܚܟܝ ܠܐ ܝܠܗ ܡܥܢܝܐ ܩܕ ܐܘܦ ܓܘܪܬܐ ܕܝܕܢ، ܐܘܦ ميراث ܕܝܕܢ، ܐܘܦ ܐܢܐ ܟܠܗ ܠܐ ܛܒܩܐ ܐܠܗ شريعة إسلامية. ܩܡܘ؟ ܣܒܒ ܐܚܢܝ ܐܝܬܠܢ ܚܕ محكمة خاص ܓܘ، ܝܥܢܝ ܐܝܓܗ ܕܐܙܠ محكمة ܕܐܪܒܝܠ مثلا، خاص ܐܝܬܠܢ محكمة أحوال شخصية، ܐܝܢܝ ܕܝܠܗ ܕܡܫܠܡܢ̈ܐ، ܘܗܘ قاضي ܕܝܠܗ ܓܘܗ ܝܛܒܩ قوانين ܕܝܢܐ ܦܠܝܛܐ ܡܢ شريعة إسلامية 100 ܓܘ 100. ܐܚܟܝ ܐܝܬܠܢ محكمة مواد شخصية، ܐܝܢܝ ܕܝܢ ܝܠܗ، ܕܐܢܝ ܕܠܐ ܝܢܐ ܡܫܠܡܢ̈ܐ ܝܠܗ. ܬܡܐ، مثلا ܬܪܝ ܒܥܝ ܓܘܪܝ، ܐܢܝ ܫܪܝܬܐ ܒܬ ܐܙܠܝ ܠܥܕܬܐ، ܥܕܬܐ ܒܝܗܒܐ ܠܗ ورقة، ܐܝܓܗ ܗܘ ورقة ܒܢܒܠܐ ܠܗ ܠمحكمة مواد شخصية، ܦܐܫ ܥܒܝܕܐ ܚܕ ختم ܐܠܗ، ܚܕ توقيع ܐܠܗ، ܩܕ ܦܐܫ ܚܕ عقد رسمي ܒܝܢ ܕܐܢܝ ܬܪܝ ܕܓܒܝܪܗ. ܐܚܟܝ ܠܐ ܝܠܗ ܡܥܢܝܐ ܩܕ شريعة إسلامية ܛܒܩܚ ܐܠܗ. ܒܣ ܚܝܘܬܐ ܝܕܥܝܐ ܕܝܘܟܘܢ ܟܪ ܠܐ ܝܠܗ ܡܬܘܝܐ شريعة. ܠܐ ܛܒܩܐ ܐܠܢ، ܐܝ شريعة إسلامية ܝܠܗ ܐܪܒܥܐ ܡܢܕܝܢ̈ܐ، زواج، طلاق، ميراث، وصية. ܐܚܟܝ ܐܢܐ ܐܪܒܥܐ ܡܢܕܝܢ̈ܐ ܐܢܝ ܓܘܗ ܐܝܬܠܢ ܡܢܕܝ ܕܓܢܢ، ܗܐ. ܐܚܟܝ مشكلة ܡܘܕܝ ܝܠܗ؟ ܗܘ ܡܢܕܝ ܕܓܢܢ ܠܐ ܝܠܗ ܟܬܝܒܐ ܓܘ ܩܢܘܢܐ. ܝܥܢܝ ܗܕܝ ܐܢܐ بالنسبة ܕܓܒܪܬܐ ܕܘܙ ܝܛܒܩܢ ܗܘ ܡܢܕܝ ܕܝܠܗ ܓܘ ܥܕܬܐ. ܐܚܟܝ ܠܝܬ ܠܝ ܚܕ قانون ܓܘ عراق ܟܠܗ ܩܕ ܐܡܪܢ ܐܘܐ ܝܠܗ قانون ܕأحوال شخصية، ܝܥܢܝ ܕܓܒܪܬܐ ܘطلاق ܕܡܠܬܝ. ܦܠܐܟܐ ܐܝܬ ܗܘܐ ܪܒܐ ܓܘܪܒܐ، ܗܠܒܬ دستور عراق ܕܦܠܝܛܐ 2005، ܝܗܒܠ ܦܣܣܐ ܩܐܠܢ ܩܕ ܡܬܚ قانون، ܝܥܢܝ ܟܠ ܚܕ ܬܘܕܝܬܐ ܗܘܝ ܠܗ قانون ܕܓܢܗ، ܡܐܟ ܕܝܠܗ شريعة ܕܝܗ ܡܪܐ. مشكلة ܗܠ ܗܕܝܐ ܐܘܦ ܚܕ ܡܢܢ ܠܐ ܝܘܚ ܡܘܬܒܐ قانون، ܠܐ ܐܚܢܝ ܘܠܐ ܐܝܙܝܕܝ̈ܐ ܘܠܐ ܐܘܦ ܚܕ. ܗܘ قانون ܦܝܫܠܗ ܟܬܝܒܐ ܐܝܟ مسودة، ܐܝܟ draft، ܐܚܟܝ ܦܝܫܠܗ ܓܘ internet ܘܫܘܦܢ̈ܐ، ܝܥܢܝ ܗܕܝܐ ܡܨܝܢ ܐܡܪܢ ܝܠܗ ܬܠܝܩܐ، ܐܘܦ ܚܕ ܠܐ ܝܕܥ ܐܝܟܐ ܡܛܝ ܠܗ مع الأسف. ܒܠܟܐ ܗܝ ܒܣܡܐ ܙܘܕܐ ܠܐ ܝܠܗ ܐܚܟܝ ܡܢ ܫܘܠܛܢܐ، ܒܠܟܐ ܝܠܗ ܐܘܦ ܡܢܢ، ܝܥܢܝ ܐܚܢܝ ܩܡܘ ܒܪܝ ܠܢ ܡܢ ܕܗܘ قانون؟ ܐܚܢܝ ܓܪܓ ܗܘܚ ܗܘܐ ܫܩܝܠܐ ܒܚܕ ܡܢܕܝ ܪܒܐ مهم، ܗܘ قانون ܪܒܐ ܐܢܢܩܝܐ. ܐܚܟܝ نتيجة ܗܘܝ ܠܗ ܗܕܟܐ. ܦܠܐܟܐ ܓܘ دستور ܕكردستان ܓܪܘܒܐ ܝܘܚ ܩܕ ܡܢ دستور ܫܪܚ ܫܘܚܠܦܐ. ܠܐ دستور ܐܡܪ شريعة ܝܠܗ ܐܚܟܝ إسلامية، ܘܒܬܪ ܗܕܟ ܝܗܒܠ ܦܣܣܐ ܩܕ ܐܢܐ ܦܠܛܢ ܩܢܘܢ̈ܐ. ܣܒܒ ܓܢܘܟܘܢ ܝܕܥܝܬܘܢ ܩܕ دستور ܝܠܗ ܪܒܐ ܒܘܫ ܪܡܐ ܡܢ ܟܠܗ ܩܢܘܢ̈ܐ ܐܚܪ̈ܢܐ. ܦܒܥܝܚ ܗܘܝ ܠܢ ܫܘܦܐ ܨܦܝܝ ܓܘ دستور، ܠܐ ܐܚܟܝ ܓܘ قوانين. ܐܚܪܢܐ ܓܘ ܐܡܪܝܟܐ ܓܘ bylaws ܕܝܗ، ܠܐܟܐ ܚܕ ܡܢܕܝ ܒܥܝܬ ܥܒܕܬ، ܓܪܓ ܪܒ ܟܠ ܡܢܕܝ ܐܙܠܬ ܒ bylaws constitution ܕܝܗ. ܕܐܝܬ ܕܝܢ ܣܘܢܗܕܘܣ ܝܠܗ، ܐܗܐ ܣܘܢܗܕܘܣ ܕܐܬܪܐ، ܗܘ ܙܐ ܗܘ ܡܣܠܐ ܝܠܗ. ܩܐ ܒܘܬ ܕܐܝܢ ܓܪܓ ܒܘܫ ܙܘܕܐ، ܡܘ ܓܪܓ ܦܝܫܐ ܥܒܝܕܬܐ، ܡܢ ܕܐܢ ܦܪ̈ܨܘܦܐ ܐܚܪ̈ܢܐ، ܡܢ ܕܐܢ ܚܣܝܪܘܬܐ ܐܚܪ̈ܢܐ، ܡܢ ܝܙܝܕܝ̈ܐ، ܡܢ شبك، ܡܢ ܐܪ̈ܡܢܝܐ، ܡܘ ܝܕܥܠܗ ܠܐ ܝܬܘܢ ܦܠܫܐ ܡܘ ܝܕܥܠܗ ܩܐ ܕܐܗܐ ܩܨܐ ܕܝܢ ܟܬ ܐܚܟܝ ܐܢܬ ܡܢ ܝܙܝܕܝ̈ܐ ܝܬܘܢ. ܐܢ ܐܚܪ̈ܢܐ ܡܘ ܝܢܐ ܥܒܕܐ؟ ܗܐ، ܗܠܒܬ، ܪܒܝ ܠܐܟܐ ܐܢܐ ܘܝܙܝܕܝ̈ܐ ܓܪܘܒܐ ܝܘܚ ܪܒܐ، ܐܚܟܝ ܐܝܬܠܢ ܬܠܬܐ ܐܣܠܡܝ̈ܐ ܝܢܐ، ܐܚܢܝ ܡܢܝܢܐ ܕܝܢ ܟܠܗ ܝܠܗ 20، ܬܠܬܐ ܡܢܗ ܐܣܠܡܝ̈ܐ ܝܢܐ، ܘܐܢ ܐܚܪ̈ܢܐ ܕܠܐ ܝܢܐ ܐܣܠܡܝ̈ܐ، ܦܐ ܝܠܗ ܬܘܕܝܬܐ ܕܝܗ ܝܠܗ ܡܫܠܡܢܘܬܐ. ܦܐ ܠܐܟܐ ܚܕܟܐ ܙܚܡܬ ܝܠܗ ܗܘܝܐ ܐܘܐ صراع، ܐܘܐ تفاهم ܒܝܢܢ ܘܒܝܢܗ. ܐܚܟܝ ܠܐ ܝܠܗ ܡܥܢܝܐ ܩܕ ܝܠܗ ܪܒܐ ܚܪܒܐ، ܝܥܢܝ ܐܝܓܗ ܕܥܒܕܢ ܒܣ ܬܘܕܝܬܐ، ܠܐ ܐܡܪܢ ܟܠܗ ܝܢܐ ܚܪܒܐ، ܩܡܘ؟ ܣܒܒ ܐܝܬ ܡܢܗ ܒܥܐ فعلا ܐܘܐ ܐܩܠܝܡܐ ܦܐܫ ܚܕ ܡܢܕܝ متميز، ܚܕ ܡܢܕܝ ܨܦܝܝ ܒܘܫ ܡܢ ܕܝܠܗ عراق، ܝܢ ܡܢ ܕܝܢܐ ܐܬܪ̈ܘܬܐ ܕܚܕܪ̈ܘܢܐ ܕعراق، من ناحية ܬܘܕܝܬܐ ܐܚܟܝ. ܦܐ ܠܐܟܐ ܐܝܬ ܗܝܒܝ ܘܚܨܝ ܚܠܝܨܬܐ ܝܢܐ ܐܘܦ ܒܘܬ ܕܐܢܝ، ܣܒܒ ܐܘܦ ܐܢܝ ܒܥܝܐ ܝܠܗ ܗܘ ܡܢܕܝ ܕܐܢܐ ܒܥܝܢ. ܐܝܓܗ ܚܙܚ ܐܝܟܐ ܡܛܚ. ܐܗܐ ܐܩܠܝܡܐ ܐܝܟܐ ܒܬ ܒܩܪ، ܡܘܕܝ ܫܘܦܗ ܐܝܟܐ ܝܠܗ، ܓܪܒܝܐ ܕعراق، ܚܫܒܘܢܐ ܡܐܝܟܐ ܠܐܝܟܐ ܒܬ ܗܘܐ، ܝܥܢܝ ܐܩܠܝܡܐ ܕܟܘܪܕܣܬܢ؟ ܗܐ. ܐܩܠܝܡܐ ܕܟܘܪܕܣܬܢ ܗܠܒܬ ܝܠܗ ܓܘ ܓܪܒܝܐ ܕعراق، ܐܘ ܕܐܡܪܚ ܗܘܐ شمال العراق ܒܥܕܢܐ ܕܚܘܟܡܐ ܕܨܕܡ. ܒܬܪ ܗܕܟ ܡܢ 91 ܦܝܫܠܗ ܐܘܐ مصطلح ܕܟܘܪܕܣܬܢ ܡܘܦܠܚܐ ܠܐܟܐ ܓܘ ܟܠܗ، ܝܥܢܝ قانونيا ܘܐܘܦ ܓܘ ܡܦܠܚܬܐ ܝܘܡܝܬܐ ܕܗܡܙܡܚ ܠܗ، ܝܥܢܝ ܝܠܗ ܚܕ ܡܢܕܝ أمر واقع، ܐܝܓܗ ܐܚܢܝ ܒܠܒܢ ܝܠܗ، ܠܐ ܝܠܗ ܒܠܒܢ، ܐܘܢ ܝܠܗ ܚܕ ܡܢܕܝ ܕܝܢ. ܐܚܟܝ ܐܢܐ ܐܝܓܗ ܕܝܢ ܡܦܠܘܚܐ ܝܘܢ ܡܦܠܘܚܐ ܣܒܒ ܝܠܗ واقع. ܐܢܐ ܓܘ دستور ܐܝܓܗ ܕܝܢ ܟܬܒܐ ܝܘܢ ܡܦܠܘܚܐ، ܐܢ ܒܥܝܢ ܘܐܢ ܠܐ ܒܥܝܢ. ܐܝܓܗ ܐܝܬ ܓܘܗ ܗܠܒܬ ܐܪܒܥܐ ܝܠܗ، ܐܪܒܝܠ، ܕܗܘܟ، ܢܘܗܕܪܐ، سليمانية. ܗܕܝܐ حاليا ܓܘ ܕܐܘܐ دستور ܚܕܬܐ ܕܝܘܚ ܟܬܒܐ ܡܘܥܒܪܢ ܪܒܐ ܫܡܢ̈ܐ ܐܚܪ̈ܢܐ. ܡܚܕܝܬ ܟܪܟܘܟ، ܟܪܟܘܟ ܗܠ ܗܕܝܐ ܚܘܟܡܐ ܕܒܓܕܕ ܠܐ ܝܠܗ ܩܒܝܠܐ ܩܕ ܗܘܝܐ ܚܕ قطعة ܡܢ ܟܘܪܕܣܬܢ، ܐܚܟܝ ܐܢܝ ܩܡ ܟܬܒܝ ܠܗ. ܘܫܘܦܢ̈ܐ ܐܚܪ̈ܢܐ ܕܐܝܙܝܕܝ̈ܐ، ܫܘܦܢ̈ܐ ܐܚܪ̈ܢܐ ܕܝܢ ܡܚܕܫܬܐ ܕܢܝܢܘܐ. ܐܘܦ ܐܢܝ ܩܡ ܡܘܥܒܪܝ ܠܗ ܥܒܕܝ ܠܗ ܚܕ قطعة ܡܢ ܟܘܪܕܣܬܢ. ܐܚܟܝ ܐܘܐ ܡܢܕܝ ܦܐܫ ܗܘܝܐ ܠأرض واقع ܝܢ ܠܐ ܦܐܫ، ܐܘܐ ܝܠܗ مسألة إنه ܗܪ ܒܪܐ صراع ܒܝܠܢ ܐܝܟ ܓܪܒܝܐ ܘܒܝܢ ܚܘܟܡܐ ܕܒܓܕܕ. ܐܢܐ ܡܢܕܝܢ̈ܐ ܗܠ ܗܕܝܐ ܐܘܦ ܚܕ ܠܐ ܡܨܐ ܐܡܪ ܐܒܘ ܚܕ ܡܢܕܝ أكيد، ܝܥܢܝ، ܣܒܒ ܗܕܝܐ ܐܬܪܐ ܟܠܗ ܒܠܝܓܐ ܝܠܗ ܒܘܬ داعش ܘمشاكل ܕداعش. ܐܝܓܗ ܐܢܝ ܝܢܐ أولوية، ܝܢܐ ܚܕ ܡܢܕܝ ܒܘܫ مهم ܡܢ ܕܒܠܟܐ ܡܢܕܝܢ̈ܐ ܐܚܪ̈ܢܐ. ܐܚܟܝ ܓܘ دستور ܟܬܝܒܐ ܝܘܚ ܐܢܐ ܫܘܦܢ̈ܐ ضمن ܕܟܘܪܕܣܬܢ، ܗܐ. ܟܘܪܕܣܬܢ ܐܢܝ ܟܠܗ ܒܫܩܠܐ ܝܠܗ، ܩܐ ܐܬܘܪ̈ܝܐ ܡܘܕܝ ܓܒܐ ܒܝܗܒܐ ܝܢܐ؟ ܡܐܟ ܐܬܘܪ̈ܝܐ ܩܕ ܬܡܐ ܕܐܬܪܐ ܝܢܐ، ܝܠܕ̈ܐ ܕܐܬܪܐ ܝܢܐ. ܩܕ ܕܝܗ ܗܝܟ ܚܕ ܫܘܦܐ ܠܐ ܝܠܗ ܒܫܒܩܐ، ܒܣ ܐܢܝ ܐܝܟ ܬܡܐ ܠܐ ܡܨܚ ܚܐܪܘܬܐ ܗܘܝ ܠܢ ܡܐܟ ܐܬܘܪ̈ܝܐ. ܐܚܢܢ ܬܡܐ ܓܘ ܟܘܪܕܣܬܢ، ܚܘܬ ܥܕܬܐ ܕܟܘܪܕܣܬܢ ܘܚܘܬ ܩܢܘܢ̈ܐ ܕܝܗ. ܗܕܟܐ ܒܬ ܗܘܝܐ ܐܚܪܢܐ. ܣܒܒ ܚܕ ܕܘܟܬܐ ܩܬܢ ܢܝܢܘܐ ܝܢܐ ܒܫܩܠܐ، ܐܪܒܝܠ ܒܫܩܠܐ ܝܢܐ، ܟܠ ܫܩܝܠܐ ܝܢܐ ܟܠ ܟܘܪܕܣܬܢ ܒܬ ܗܘܝܐ ܝܥܢܝ. ܐܬܘܪ̈ܝܐ ܐܝܟܐ ܒܬ ܗܘܝ ܝܥܢܝ؟ ܗܩܘܝܬܐ ܓܘ ܕܡ ܐܘܦ ܠܗ ܩܕ ܒܫܡܐ ܕܐܬܘܪ̈ܝܐ ܬܡܐ ܚܝܢܝ. ܡܣܡܐ ܝܠܗ. ܐܚܪܢܐ ܪܒܝ، ܕܐܡܪܬ ܗܘܝܐ ܠܢ ܚܕ ܕܘܟܬܐ خاص ܐܒܢ ܐܚܢܝ، ܐܝܢ ܙܚܡܬ ܝܠܗ. ܐܚܢܝ ܡܕܐ ܝܘܚ ܫܘܪܟܐ ܓܘ ܕܐܘܐ دستور ܩܕ ܗܘܐ ܠܢ ܙܕܩ̈ܐ ܓܘ ܐܩܠܝܡܐ ܕܟܘܪܕܣܬܢ. ܣܒܒ ܡܠܬ ܕܝܕܝ ܝܠܗ ܟܠܗ ܓܘ ܡܘܕܝ ܙܕܩ̈ܐ ܝܢܐ؟ ܙܕܩ̈ܐ ܕܝܢ ܡܘ ܝܢܐ؟ ܐܚܟܝ ܩܐ ܓܘܪܐ، ܩܐ ܫܘܪܐ، ܩܐ ܐܟܠܬܐ ܫܬܝܬܐ، ܠܐ ܩܐ ܐܬܪܐ ܓܢܢ، ܠܐ ܩܐ governor ܓܢܢ، ܩܐ ܚܟܡܬܐ ܓܢܢ؟ ܠܐ، ܗܠܒܬ ܪܒܝ، أكيد ܠܐ ܝܠܗ ܗܕܟ، ܝܥܢܝ، ܪܚܩܡ ܫܡܢ̈ܐ ܐܘܦ ܚܝܘܢ ܐܝܬ ܐܢ ܗܩܘܝܬ̈ܐ، ܠܐ، ܐܚܢܝ ܝܘܚ سكان أصليين ܓܘ ܕܐܘܐ ܐܬܪܐ، ܘܛܠܒܐ ܝܘܚ ܙܕܩ̈ܐ ܕܓܢܢ، ܡܐܟ ܕܝܘܚ ܐܚܢܝ، ܡܐܟ ܕܝܠܗ ܬܫܥܝܬܐ ܕܝܕܢ ܓܘ ܕܐܘܐ ܐܬܪܐ ܩܕ ܠܐ ܡܨܝ ܐܢܝ ܥܒܕܝ ܠܗ إنكار، ܘܐܘܦ ܚܕ ܡܢܝܗܝ ܠܐ ܡܨܐ ܐܡܪ ܠܐ ܝܠܗ ܗܕܟ، ܐܚܢܝ ܝܘܚ ܐܨܠܝ̈ܐ. ܗܪ ܡܕܐ ܐܝܓܗ ܕܝܢ ܡܦܠܘܚܐ ܚܒܪܐ ܕܐܨܠܝ̈ܐ ܟܠܗ ܦܝܫܐ ܝܢܐ ܠܐ ܪܗܬ ܡܢ ܕܐܘܐ ܚܒܪܐ، ܣܒܒ ܬܫܥܝܬܐ ܐܘܦ ܚܕ ܠܐ ܡܨܐ ܫܚܠܦܐ، ܐܘܦ ܚܕ ܠܐ ܡܨܐ ܛܫܝ ܠܗ. ܐܚܟܝ ܐܝܓܗ ܕܝܘܚ ܛܠܒܐ ܙܕܩ̈ܐ، ܐܝܓܗ ܕܝܢ ܒܐܡܪܐ حكم ذاتي، autonomy، ܩܐ ܟܪ̈ܣܛܝܢܐ، ܐܡܪܢ ܐܢܐ باختصار ܡܦܠܘܚܐ ܐܘܐ ܚܒܪܐ ܕܟܪ̈ܣܛܝܢܐ. ܠܐܟܐ ܐܢܐ ܒܠܟܐ ܓܘ ܕܫܬܐ ܕܢܝܢܘܐ، ܐܢ ܗܘܐ ܠܗ ܐܗܘܠ ܨܦܝܝ، ܘܐܝܐ ܐܪܥܐ ܫܩܝܠܐ ܠܗܘܢ ܡܢ ISIS، ܘܕܝܪܗ ܡܠܬ ܕܝܝ ܬܡܐ، ܒܠܟܐ ܒܚܝܠܐ ܕܐܠܗܐ ܡܨܚ ܥܒܕܚ ܠܢ حكم ذاتي. حكم ذاتي ܝܠܗ ܚܕ درجة ܪܒܐ ܨܦܝܝ، ܚܕ درجة ܪܒܐ ܨܦܝܝ ܡܢ درجات ܕلامركزية ܐܡܪܚ ܠܗ. ܝܥܢܝ ܡܚܕܬ ܠܐ ܡܛܝܐ ܠفدرالية، ܐܚܟܝ ܝܠܗ ܐܘܦ ܐܝܢ ܨܦܝܝ، ܠܐ ܝܠܗ ܚܕ ܡܢܕܝ ܚܪܒܐ. ܦܐ ܐܝܬܠܢ مثلا ܓܘ ܥܢܟܒܐ، ܐܝܬܠܢ ܪܒܐ ܡܬܘܬ̈ܐ ܕܝܢܐ ܩܘܪܒܐ ܕܥܘܕܠܐ، ܒܠܟܐ ܥܒܕܚ، ܡܫܩܠܚ ܡܢܗ ܝܘܬܪܢܐ ܐܢ ܝܠܗ ܡܢܝܢܐ ܕܝܗ ܟܪ̈ܣܛܝܢܐ ܒܘܫ ܙܘܕܐ. ܐܝܓܗ ܗܝܒܝܢ ܝܠܗ ܒܕܐܢܐ ܡܢܕܝܢ̈ܐ، ܐܚܟܝ ܡܠܬ ܗܘܐ ܠܢ ܚܕ ܫܘܦܐ خاص ܩܐܠܢ، ܦܪܝܫܐ ܡܢ ܐܩܠܝܡܐ ܕܟܘܪܕܣܬܢ ܘܦܪܝܫܐ ܡܢ ܚܘܟܡܐ ܕܥܝܪܩ، ܐܝܐ ܠܐ ܝܠܗ ܣܢܝܐ. ܐܝܐ ܐܚܢܝ ܛܠܒ ܗܘܐ ܠܢ منطقة آمنة، إنه ܬܘܝܐ ܒܚܡܝܬܐ، ܕinternational community، إنه UN ܓܪܓ ܥܒܕܐ ܗܘܐ تدخل ܓܘ ܕܐܘܐ ܡܢܕܝ. ܝܢ ܚܕ ܐܬܪܐ ܕܐܝܬ ܠܗ ܚܝܠܐ ܡܐܟ ܐܡܪܝܟܐ، ܐܢܝ ܓܪܓ ܗܓܪܝ ܗܘܘ ܠܗ ܩܕ ܡܨܚ ܗܘܐ ܥܒܕܚ ܗܘܐ ܚܕ ܡܢܕܝ ܗܕܟ ܓܘ ܕܫܬܐ ܕܢܝܢܘܐ. ܐܚܟܝ ܠܐ ܗܘܝ ܠܗ ܗܝܪܬܐ، ܘܐܝܐ ܝܠܗ مشكلة ܕܝܕܢ ܒܘܫ ܓܘܪܬܐ، إنه ܐܚܢܝ ܠܝܬ ܠܢ ܚܕ ܚܨܐ ܚܝܠܢܐ، ܚܕ ܣܢܕܢܐ ܨܦܝܝ، ܡܐܟ ܕܐܝܬ ܠܗܘܢ ܩܘܪ̈ܕܝܐ ܘܐܝܬ ܠܗܘܢ ܡܠܬ̈ܐ ܐܚܪ̈ܢܐ ܕܝܢܐ ܙܥܘܪ̈ܐ، ܐܚܟܝ ܗܩܘܝܬ̈ܐ ܟܠܗ ܫܩܝܠܐ ܝܢܐ. ܝܥܢܝ ܗܕܝܐ ܩܘܪ̈ܕܝܐ ܕܘܙ ܝܢܐ ܚܕ قطعة ܡܢ ܟܘܪܕܣܬܢ، ܡܢܝܢܐ ܕܝܗ ܒܠܟܐ ܝܠܗ 17% ܡܢ شعب ܕعراق ܟܠܗ. ܐܚܟܝ ܗܩܘܝܬ̈ܐ ܕܝܢܐ ܫܩܝܠܗ ܝܢܐ ܕܚܕ ܐܬܪܐ، ܠܐ ܝܢܐ ܐܚܟܝ ܕܚܕ ܐܩܠܝܡܐ. ܩܡܘ؟ ܣܒܒ ܩܡ ܗܘܝ ܠܗܘܢ ܚܨܐ ܘܩܡ ܗܘܝ ܠܗܘܢ دعم دولي، ܦܩܡ ܗܕܟ ܡܛܝ ܠܗܘܢ ܠܕܐܘܐ ܝܘܡܐ. ܐܚܢܝ ܗܘ ܡܢܕܝ ܠܝܬ ܠܢ، ܩܡ ܗܕܟ ܗܠܢ ܝܠܗ ܗܕܟܐ، ܘܩܡ ܗܕܟ ܓܪܘܒܐ ܩܕ ܐܢ ܙܕܩ̈ܐ ܕܗܘܐ ܠܢ، ܗܘܐ ܠܢ ܓܘ إطار ܕܐܘܐ دستور، ܠܐ ܡܢ ܫܘܦܐ ܐܚܪܢܐ. ܡܝܩܪܬܐ دكتور ܡܘܢܐ، ܐܢܐ ܬܠܝܦܘܢ ܕاستوديو ܒܬ ܡܬܢܗ، ܩܕ ܐܢܫ̈ܐ ܚܕ سؤال ܐܝܬܠܘܟܘܢ، ܚܕ ܒܘܩܪܐ ܐܝܬܠܗܘܢ ܡܢܘܟܘܢ ܒܩܪܝܢܝ، ܒܦܣܣܐ ܕܝܘܟܘܢ ܐܢܐ ܚܕ ܬܠܝܦܘܢ استوديو ܒܬ ܡܬܢܗ ܩܕ live ܝܠܗ ܚܘܪܙܐ. ܐܢܐ ܚܕ ܡܢܕܝ ܠܐ ܒܘܩܪܢ، ܚܕ ܐܢܫܐ ܐܚܪܢܐ ܚܕ ܓܘ ܬܚܡܢܬܗ ܐܝܬܢ، ܡܢܘܟܘܢ ܒܩܪܢܝ. ܐܢܐ ܕܘܣܬܝ ܩܕ ܡܢܝ ܟܐ ܗܘܝܢܝ ܡܝܩܪܐ ܢܘܪܐ ܒܒܐ، ܒܝܬ ܒܒܐ، ܐܕܝܘܡ ܐܡܝܢ ܠܐ ܝܠܗ، ܒܠܟܐ ܒܬܠܝܦܘܢ ܒܬ ܐܬܝܢܝ ܡܢܘܟܘܢ ܒܘܩܪܐ ܒܬ ܒܩܪܘܢ. ܐܝܢܐ ܟܠܢܐܝܬ، ܐܚܬܘܟܘܢ ܦܘܩܕ ܠܘܟܘܢ 14 ܩܢܘܢ̈ܐ، ܐܚܬܘܢ ܬܪܝ ܬܠܬܐ ܡܢܗܘܢ ܗܡܙܡܝ ܝܢܐ. ܐܢ ܐܚܪ̈ܢܐ ܡܘܕܝ ܩܢܘܢ̈ܐ ܐܚܪ̈ܢܐ ܩܕ ܒܘܕܝܐ ܠܘܟܘܢ ܗܡܙܡܐ، ܟܐ ܡܨܝܬܘܢ ܦܩܕܝܬܘܢ ܒܘܕܝ ܬܢܝܬܘܢ؟ ܓܘ ܕܐܢ 14 ܐܚܪ̈ܢܐ ܡܘ ܠܘܟ ܒܘܕܝ ܗܡܙܡܐ؟ ܪܒܝ، ܐܢܝ ܠܐ ܝܢܐ 14 ܩܢܘܢ̈ܐ، ܝܢܐ 14 مواد ܐܡܪܚ ܗܘܐ، 14 articles ܓܘ دستور، ܓܘ constitution ܕܝܘܚ ܗܘܐ ܟܬܒܐ. ܐܝܬ ܗܘܐ ܠܢ ܚܕ ܫܘܦܐ ܦܪܝܫܐ ܩܐܠܢ، ܝܥܢܝ ܫܡܐ ܕܝܗ ܝܗܘܐ ܗܩܘܝܬ̈ܐ ܕمكونات قومية ودينية، ܕܝܢ ܘيزيدية ܘتركمان ܘܐܚܪ̈ܢܐ. ܠܐܟܐ ܡܢ ܕܐܢ 14 مواد، ܐܝܬ ܗܘܐ ܚܕܟܡܐ ܡܢܕܝܢ̈ܐ ܪܒܐ بسيط، ܪܒܐ ܣܢܝܐ. ܡܐܟ إنه ܬܐ ܚܘܟܡܐ ܚܡܝ ܠܝ ܐܢܐ ܐܝܟ مكون، ܝܥܢܝ ܚܘܟܡܐ ܕعراق ܠܐ ܡܨܝ ܠܗ ܩܕ ܚܡܝ ܩܐ ܡܠܬ ܕܝܝ، ܩܐ يزيدية ܕܝܗܘܐ ܓܘ ܡܘܨܠ، ܓܘ ܢܝܢܘܐ ܘܓܘ ܕܫܬܐ ܕܢܝܢܘܐ. ܩܡ ܗܕܟ ܠܐܟܐ ܐܚܢܝ ܡܢ ܙܕܘܥܬܐ ܕܗܕܐ ܛܠܝܒ ܠܢ ܩܕ ܗܘܝܐ ܚܕܐ ܚܡܝܬܐ ܦܪܝܫܐܝܬ ܩܐ ܕܐܝܐ هوية، ܩܐ ܕܐܝܐ identity ܕܐܝܐ ܡܠܬ. ܗܪ ܗܕܟ إنه ترحيل، ܐܝܓܗ ܕܝܠܗ ܒܪܝܐ، ܝܥܢܝ ܐܝܓܗ ܕܝܠܗ ܐܬܝܐ ܚܕ قوة ܡܐܝܟܐ ܕܗܘܝܐ، ܡܢ ܐܬܪܐ ܝܢ ܡܢ خارج ܕܐܬܪܐ، ܘܫܩܠܐ ܚܕ ܡܠܬ ܝܢ ܚܕ ܬܘܕܝܬܐ ܡܢ ܫܘܦܐ ܘܢܒܘܠܐ ܚܕ ܫܘܦܐ ܐܚܪܬܐ، ܐܘܐ ܡܢܕܝ دولياً ܓܘ قانون دولي ܝܠܗ ܚܕ ܡܢܕܝ ممنوع، ܝܠܗ جريمة دولية، ܐܝܬ ܐܠܗ اتفاقية ܕܚܪܡܐ ܠܗ. ܠܐܟܐ ܐܚܢܝ ܛܠܝܒ ܠܢ ܐܘܐ ܡܢܕܝ ܫܘܐ ܓܘ دستور ܕܐܩܠܝܡܐ. ܛܠܝܒ ܠܢ ܩܕ ܠܫܢܐ ܕܝܢ ܡܨܚ ܡܩܪܚ ܐܒܗ، ܡܨܚ ܐܢܐ ܫܡܢ̈ܐ ܕܓܕܢܝ ܟܬܒܢ ܒܝܬ ܣܘܪܝܬ ܘܚܒܪ̈ܢܐ ܕܫܡܢ̈ܐ ܕܝܢܐ ܓܘ ܬܫܥܝܬܐ ܕܝܕܝ، ܠܐܟܐ ܐܘܦ ܐܘܐ ܡܢܕܝ ܩܒܝܠ ܠܗ ܐܒܗ. ܝܥܢܝ ܡܢܕܝܢ̈ܐ ܕܝܗܘܐ ܠܐ ܪܒܐ ܐܝܬ ܠܗ علاقة ܒܝܬ سياسة، ܒܝܬ وضع ܕإقليم، ܩܒܠ ܗܘܐ. ܐܚܟܝ ܡܢܕܝ ܕܝܗܘܐ ܡܐܟ حكم ذاتي، ܡܐܟ تغيير ديموغرافي، ܘܐܚܢܝ ܠܐܟܐ ܒܘܫ ܐܝܬܢ مشاكل، ܠܐܟܐ ܒܘܫ ܚܙܐ ܠܢ ܡܢܕܝܢ̈ܐ ܪܒܐ ܚܪܒܐ ܕܒܪܝ ܠܗܘܢ مناطق ܕܟܪ̈ܣܛܝܢܐ. ܦܩܡ ܗܕܟ ܛܠܝܒܐ ܠܢ، ܐܚܟܝ ܐܢܝ ܠܐ ܩܡ ܩܒܠܝ ܠܗ. ܦܐ ܐܢ 14 مواد ܠܐ ܝܗܘܐ ܚܕ ܡܢܕܝ ܘܬܪܝ، ܝܗܘܐ ܗܩܘܝܬ̈ܐ ܕܐܡܪܚ ܗܘܐ ثقافية ܕܝܢ ܡܪܕܘܬܢܝܐ، ܝܗܘܐ ܡܢܕܝܢ̈ܐ ܐܚܪ̈ܢܐ ܕܐܝܬ ܠܗܘܢ علاقة حتى ܒܝܬ economy، ܒܝܬ اقتصاد. ܝܥܢܝ ܐܡܝܪܝ إنه مشاريع ܕܝܢܐ ܗܘܝܐ التنمية، إنه ܐܝܓܗ ܕܡܛܘܪܬ ܚܕ ܫܘܦܐ ܕܝܢܐ ܓܘܗ majority، ܗܪ ܗܕܟ ܓܪܓ ܥܒܕܬ ܓܘ ܚܕ ܡܬܐ ܕܝܠܗ ܓܘܗ ܟܪ̈ܣܛܝܢܐ ܝܢ ܡܠܬ̈ܐ ܐܚܪ̈ܢܐ. ܘܐܝܓܗ ܕܥܒܕܬ ܐܢ مشاريع ܓܪܓ ܦܝܫܝ ܒܘܩܪܐ ܐܢܫ̈ܐ ܕܗܝ ܕܘܟܬܐ، ܡܘܕܝ ܒܘܫ ܝܠܗ ܨܦܝܝ ܩܐܠܘܟܘܢ، ܘܕܐܟܝ ܓܪܓ ܦܐܫ ܗܘܝܐ، ܠܐ ܐܚܟܝ ܚܘܟܡܐ ܐܬܐ ܘܥܒܕ ܠܗ ܩܕ ܠܐ ܝܕܥܝ ܐܢܫ̈ܐ ܕܗܝ ܕܘܟܬܐ ܡܘܕܝ ܝܢܐ ܣܢܝܩܐ. ܦܐ، ܝܥܢܝ ܗܩܘܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܝܗܘܐ، ܐܚܟܝ ܣܗܡܐ ܙܘܕܐ ܡܢܗ ܠܐ ܡܛܝ ܠܢ ܐܠܗ، ܠܐ ܥܒܝܕܐ ܠܢ ܒܣܗ. ܘܐܢ ܐܚܪ̈ܢܐ ܦܠܓܘ ܦܝܫܘ ܩܒܝܠܐ، ܦܠܓܘ ܦܝܫܘ ܪܦܝܕܐ، ܘܩܡ ܗܕܟ نتيجة ܝܗܘܐ ܠܗ ܗܕܟܐ ܓܪܫܬܐ ܕܓܢܐ. ܓܘ ܡܬܝܬܐ ܕܡܕܪܫܝܬܐ ܕܐܬܘܪ̈ܝܐ، ܠܫܢܐ ܡܠܦܬܐ ܕܐܬܘܪ̈ܝܐ، ܐܝ ܐܝܟܐ ܒܟܠܝܐ ܝܠܗ؟ ܓܘ ܡܕܪܫܬܐ ܬܚܘܬ قانون الشريعة ܐܘ ܝܥܢܝ ܓܘ ܡܕܪܫܝܬܐ ܐܬܘܪ̈ܝܐ ܡܠܦܝ ܢܝ ܩܘܪܐܢ، ܡܠܦܝ ܠܗ ܝܢ ܟܡ ܡܨܝ ܠܐ، ܐܢ ܬܚܘܬ قانون ܓܢܗ ܒܬ ܗܘܝܢܝ. ܡܕܪܫܝܬܐ ܕܐܬܘܪ̈ܝܐ ܒܠܫܢܐ ܕܝܗ ܡܘ ܒܬ ܗܘܝܢܝ؟ ܗܠܒܬ ܪܒܝ ܡܕܪܫܬܐ ܐܝܢ ܝܠܗ ܚܕ قانون، قانون ܕܝܠܗ ܓܘ وزارة التربية ܟܠܗ ܕطبق ܥܠ ܟܠܗ ܡܕܪܣܢ̈ܐ. ܘܐܘܐ ܠܐ ܝܠܗ ܚܕ ܡܢܕܝ ܠܐ ܨܦܝܝ، ܐܢܐ ܡܐܟ قانونية ܕܐܡܪܢ، ܣܒܒ حتى اتفاقية ܕܝܠܗ ܦܠܝܛܬܐ ܡܢ UN ܒܘܬ ܡܩܪܝܬܐ، ܐܡܝܪܬܐ ܝܠܗ إنه ܐܘܦܢ ܗܘܐ ܡܕܪܣܐ ܩܐ ܡܠܬ̈ܐ ܣܘܪ̈ܝܐ ܕܝܢܐ ܚܝܐ ܓܘ ܚܕ ܐܬܪܐ، ܐܚܟܝ ܓܪܓ ܗܘܐ ܡܐܟ ܕܝܠܗ ܡܕܪܣܢ̈ܐ ܐܚܪ̈ܢܐ، ܡܐܟ ܕܝܠܗ وزارة التربية ܓܘ ܐܝ ܚܕ ܐܬܪܐ. ܦܐ ܠܐܟܐ ܐܝܬܠܢ ܡܕܪܣܢ̈ܐ ܓܢܢ ܐܚܢܝ ܘܬܘܪܟܡܢ ܓܘ ܕܗܝ ܫܘܦܐ ܕܐܝܬܠܢ ܓܘܗ majority، ܝܥܢܝ ܐܕܝ مثلا ܠܐܟܐ ܓܘ ܥܢܟܒܐ ܐܚܢܝ ܐܝܬܠܢ ܡܕܪܣܐ ܕܝܡܚ ܕܝܩܪܐ ܓܘܗ ܝܠܘܕ̈ܢ. ܗܝ ܡܕܪܣܐ ܝܠܗ حسب قانون ܕوزارة التربية. ܘܐܢ قانون ܡܚܠܝܬ ܐܢܐ ܚܕ ܬܠܝܦܘܢܐ ܕܒܫܩܠܢ، ܚܙܢ ܡܐ ܝܠܗ ܡܢܘܟܘܢ ܡܘܕܝ ܒܘܩܪܐ. ܦܩܕܘܢ ܩܐܠܘܟܘܢ ܒܐܬܝܐ ܝܠܗ. ܫܠܡܐ ܥܠܘܟܘܢ، ܢܘܗܪܐ ܒܙܒܒܐ ܝܘܢ. ܪܒ ܫܢ̈ܐ. ܒܣܝܡܐ ܡܝܩܪܐ ܓܘܪܓ ܟܐ دكتور، ܡܘܢܐ ܡܘܝܬܘܢ ܥܠ ܦܪܣܚܙܐ ܟܡܐ ܕܩܪܢܬܐ، ܟܡܐ ܡܚܕܝܢܬܐ ܝܠܗ. ܐܚܟܝ ܐܢܐ ܒܝܘܡܐ ܬܢܢ ܗܘܐ ܚܕ ܒܕܐ، ܦܘܩܕ ܠܗ ܩܕ ܒܘܬ ܐܚܘܠܬܐ ܕܐܬܘܪ̈ܝܐ ܬܡܐ. ܡܢ ܒܥܝܢ ܡܕܥܢ ܗܘܐ ܩܕ ܓܘ constitution ܕܥܝܪܩ ܐܚܢܢ ܠܐ ܡܨܚ، ܝܥܢܝ ܠܐ ܡܨܚ ܚܕ ܫܘܚܠܦܐ ܡܝܬܚ. ܐܝܢܐ ܗܘ ܡܢܕܝ ܐܚܪܢܐ ܙܐ ܩܕ ܐܝܬܢ دكتور ܡܘܢܐ، ܐܢܐ ܠܐ ܡܚܫܒܐ ܐܡܪܝܟܐ، ܝܘܪܘܦ ܓܘ ܬܚܡܢܬܐ ܗܘܝܐ ܩܕ ܐܡܨܐ ܩܐ ܕܝܘܟܘܢ، ܩܐ ܕܝܢ ܐܬܘܪ̈ܝܐ ܗܝܪ ܠܗ ܬܡܐ، ܣܒܒ ܡܘܒܬܐ ܝܠܗ ܘܡܘܙܒܛܐ ܝܠܗ ܩܕ ܗܠ ܐܕܝܐ ܒܟܠ ܢܪܚܬܝܬ̈ܐ ܩܕ ܐܘܡܬܐ ܕܝܢ ܬܡܐ ܓܪܝܫܬܐ ܝܠܗ، ܘܚܕ ܗܝܪܬܐ ܠܐ ܝܠܗ ܦܝܫܬܐ ܥܒܝܕܬܐ. ܐܚܬܘܢ ܓܪܓ ܟܠܝܬܘܢ، ܦܠܚܝܬܘܢ ܡܢ ܓܒܐ ܐܬܘܪܝܐ ܐܚܪܢܐ، ܡܢ ܐܘܡܘܬܐ، ܩܕ ܟܐ ܡܨܝܬܘܢ ܚܝܕܝܬܘܢ، ܩܠܘܟܘܢ ܡܪܡܝܬܘܢ ܠܗ، ܗܩܘܝܬܘܟܘܢ ܛܠܒܝܬܘܢ ܠܗܘܢ. ܠܐ ܗܘܝܬܘܢ ܣܢܝܩܐ ܠܐܚܪ̈ܢܐ. ܐܝܬܠܝ ܗܝܒܝ ܩܕ ܓܘ ܓܠܘܬܐ ܒܣ ܗܝܪܬܐ ܙܐ ܩܬܘܟܘܢ ܗܘܝܐ ܡܛܝܬܐ، ܩܕ ܡܛܝܬܘܢ ܥܠ ܗܩܘܝܬܘܟܘܢ. ܐܚܟܝ ܓܪܓ ܐܚܬܘܢ ܚܝܠܢܐ ܗܘܝܬܘܢ، ܗܝܒܝܘܟܘܢ ܠܐ ܝܗܒܝܬܘܢ ܡܢ ܓܘܝܕܐ، ܚܝܕܝܬܘܢ ܡܢ ܕܐܢܝ ܓܒܐ ܥܒܘܕܐ ܐܬܘܪܝܐ، ܕܟܠܕܝܐ، ܝܙܝܕܝ، ܟܠܘܟܘܢ ܚܕ ܗܘܝܬܘܢ، ܩܠܘܟܘܢ ܡܪܡܝܬܘܢ ܠܗ، ܗܩܘܝܬܘܟܘܢ ܛܠܒܝܬܘܢ ܠܗ. ܠܐ ܟܠܝܬܘܢ ܟܪܝܐ ܡܢ ܩܒܠܬܐ ܕܗܩܘܝܬܘܟܘܢ. ܐܢܐ ܒܚܫܒܢ ܟܠ ܗܝܒܝ ܠܐ ܗܘܝ ܠܘܟܘܢ ܡܢ ܝܘܪܘܦ ܝܢ ܐܡܪܝܟܐ، ܡܢ ܕܐܢܝ ܐܬܪ̈ܘܬܐ ܩܐ ܕܝܘܟܘܢ ܚܕ ܗܝܪܬܐ ܡܛܝܐ. ܒܣܝܡܐ ܪܒܐ. ܒܣܝܡܐ، ܒܣܝܡܐ ܩܐ ܬܠܝܦܘܢܘܟ. ܡܝܩܪܬܐ ܡܘܢܐ، ܒܚܫܒܬܘܢ ܕܐܟܝ ܦܩܕ ܠܘܟܘܢ، ܕܐܟܝ ܡܝܩܪܐ ܢܘܪܙ ܬܘܢܝ ܠܗ ܡܢ ܒܕܪ ܗܝܪܬܐ ܬܡܐ ܪܒܐ ܚܕܟܐ ܝܠܗ. ܣܒܒ ܒܕܪ ܐܡܪܝܟܐ، England، ܕܘܟܢ̈ܐ ܐܚܪ̈ܢܐ، ܝܗܘܕܝ̈ܐ، ܢܚܫܐ ܓܪܝܫܐ ܝܢܐ ܩܐ ܕܝܢܝ. ܩܐ ܬܡܐ ܡܘܓܒ ܒܬ ܦܝܫܐ ܦܘܠܝܛܐ. ܐܝܬ ܐܚܟܝ ܫܩܠܬܐ ܕܗܩܘܝܬܢ ܓܘ ܕܗܘ ܐܩܠܝܡܐ، ܡܚ ܡܕܪ̈ܫܝܬܐ ܕܐܬܘܪ̈ܝܐ ܬܡܐ ܗܘܝܢܝ، ܡܚ ܠܫܢܐ ܚܡܚ ܠܗ، ܥܒܕܝܬܢ ܚܡܚ ܠܗ. ܐܢܝ ܓܘ ܕܐܢܝ ܩܢܘܢ̈ܐ ܝܢܐ، ܓܘ ܕܐܢܝ articles، ܩܕ ܐܚܬܘܢ ܦܘܩܕ ܠܘܟܘܢ، ܟܡܐ ܐܝܬܠܘܟܘܢ ܗܝܒܝ ܩܕ ܐܢ، at least ܐܢ article ܦܝܫܝ ܡܘܬܒܐ ܓܘ bylaws، ܓܘ constitution؟ ܗܠܒܬ ܗܘܐ ܒܣܝܡܐ ܪܒܐ ܡܝܩܪܐ ܓܘܪܓ ܩܐ ܕܐܝܐ ܩܪܝܬܐ. ܐܚܟܝ ܒܥܝܢ ܚܕ ܡܢܕܝ ܐܡܪܢ ܒܘܬ ܗܡܙܡ ܠܝ ܒܣ ܕܚܘܝܕܐ، ܪܒܐ ܕܘܙ ܝܠܗ، ܘܐܝܐ نقطة تحديدا ܟܣܠܝ ܝܠܗ رقم 1، إنه ܚܘܝܕܐ ܓܪܓ ܒܪܐ، ܚܘܝܕܐ على الأقل ܓܘ ܡܢܕܝܢ̈ܐ ܕܝܢܐ ܪܒܐ ܐܢܢܩܝܐ ܩܐ ܟܠܢ، ܠܐ ܐܚܟܝ ܩܐ ܕܐܘܐ ܓܒܐ ܗܐ، ܩܐ ܕܐܘܐ ܓܒܐ ܠܐ. ܐܝܢܐ ܡܢܕܝܢ̈ܐ أساسي، ܐܝܢܐ سبب ܕܐܚܢܝ ܚܝܚ ܩܐܠܗ ܓܘ ܕܐܘܐ ܐܬܪܐ. ܦܐ دستور ܝܠܗ ܚܕ ܡܢܕܝ ܩܕ ܟܠܢ ܐܚܢܝ، ܟܠ ܫܡܢ̈ܐ، ܐܬܘܪ̈ܝܐ، ܟܠܕܝ̈ܐ، ܐܪ̈ܡܢܝܐ، ܟܠܢ ܡܨܠܚܢ ܓܘܗ ܝܠܗ ܚܕ، ܠܐ ܦܝܫܐ ܦܘܠܝܬܐ ܠܬܪܝ. ܩܡ ܗܕܟ ܕܘܙ ܐܢܐ ܟܐ ܦܠܚܢ ܡܢ ܟܠܗ ܓܒ̈ܐ، ܡܢ ܟܠܗ ܗܕܡ̈ܐ ܕܦܪܠܡܢ، ܡܢ ܟܠܗ ܡܠܬ، ܘܟܠ ܫܕܪܝ ܚܕ ܐܓܪܬܐ، ܟܠ ܟܬܒܝ ܚܕ ܡܢܕܝ، ܐܢܐ ܡܢܬܐ ܟܐ ܛܥܢܢܗ ܘܟܐ ܚܡܠܢ ܪܒܐ ܐܒܗ. ܐܘܦܢ ܠܐ ܗܘܝܐ ܠܝ ܥܕܢܐ ܪܒܐ ܟܐ ܩܕ ܐܡܪܢ ܘܚܕܟܡܐ ܝܩܘܠܝ، ܐܚܟܝ ܐܝܬܢ ܗܘܐ ܒܠܝܟܬܐ ܪܒܐ، ܝܥܢܝ ܡܬܚ. حتى إنه ܐܢܐ ܐܝܓܗ ܕܥܒܕܢ ندوات ܓܘ ܥܢܟܒܐ، ܐܡܝܪܝ ܠܐ ܐܚܟܝ ܐܢܐ ܐܝܟ ܟܪܣܛܝܢܬܐ، ܛܠܝܒ ܠܝ ܡܢ ܨܒܝܐ، ܨܒܝܐ ܡܢܕܐܝܐ، حتى ܛܠܝܒ ܠܝ ܡܢ ܒܗܐܝܐ ܘܡܢ ܟܟܐܝܐ، ܩܕ ܐܘܦ ܐܚܬܘܢ ܡܪ ܗܘܝ ܠܘܟܘܢ ܩܠܐ ܘܐܢܐ ܗܙܪ ܝܘܢ ܩܕ ܥܒܕܢ defense ܐܘܦ ܠܗܩܘܝܬ̈ܐ ܕܝܘܟܘܢ، ܠܐ ܐܚܟܝ ܕܡܠܬܐ ܕܝܝ. ܩܡܘ؟ ܣܒܒ ܩܕ ܡܢܝܢܢ ܦܐܫ ܒܘܫ ܪܒܐ، ܒܘܫ ܒܬ ܗܘܚ ܚܝܠܢ̈ܐ. ܪܒܐ ܕܘܙ ܝܠܗ ܐܘܐ ܡܢܕܝ ܪܒܝ. ܐܚܟܝ مشكلة ܐܚܢܝ ܒܥܝܚ ܐܘܦ، ܠܐ ܐܚܢܝ ܠܐ ܝܘܚ ܒܐܡܪܐ، ܐܝܓܗ ܕܝܘܚ ܒܐܡܪܐ ܗܝܪܬܐ ܡܢ ܐܬܪ̈ܘܬܐ، ܠܐ ܝܘܚ ܒܐܡܪܐ ܥܒܕܝ ܠܢ ܚܕ ܡܢܕܝ ܦܪܝܫܐ ܘܝܥܢܝ ܚܕ ܡܢܕܝ ܠܐ معقول. ܐܚܢܝ ܐܚܟܝ ܛܠܒܐ ܝܘܚ ܐܢܝ ܙܕܩ̈ܐ ܝܢܐ ܙܕܩ̈ܐ ܐܢܫܝ̈ܐ، ܐܢܝ ܝܢܐ minorities rights ܕܝܢܐ ܟܬܝܒܐ ܓܘ ܟܠܗ دساتير ܕܐܬܪ̈ܘܬܐ ܐܚܪ̈ܢܐ ܕܐܝܬ ܓܘܗ minorities. ܐܚܢܝ ܒܥܝܚ ܐܘܐ ܡܢܕܝ ܥܒܕܝ دفاع ܐܠܗ ܡܢ ܚܘܟܡܐ ܕܐܩܠܝܡܐ ܕܟܘܪܕܣܬܢ، ܩܕ ܐܡܪܝ ܠܗܘܢ ܐܢ ܦܠܝܛܐ دستور، ܓܪܓ ܗܘܐ دستور ܕܐܘܐ ܦܨܠܐ. ܦܩܕ ܠܘܟܘܢ ܦܩܕ ܠܘܟܘܢ ܫܠܝܬܐ ܡܢ ܓܡܥܝܬܐ. ܬܦܩܬܐ ܐܚܪܝܬܐ ܕܝܘܟܘܢ ܡܢ ܓܒܐ ܐܬܘܪܝܐ ܕܝܢ ܓܘ ܐܬܪܐ ܐܝܡܢ ܗܘܝܬܐ ܝܠܗ؟ ܐܝܬ ܠܘܟܘܢ ܬܦܩܬܐ ܡܢܝܗܝ ܡܢ ܩܕܡ ܐܙܠܝܬܘܢ ܒܪܝܐ ܓܘ ܕܐܗܐ ܦܪܠܡܢ؟ ܐܝܬ ܠܘܟܘܢ ܗܡܙܡܬܐ ܡܢܝܗܝ ܝܢ ܗܘܡܙܡܬܘܢ ܡܢܝܗܝ؟ ܩܬ ܗܝܪܬܐ ܕܝܗܝ ܡܘ ܝܠܗ ܗܘܝܬܐ؟ ܐܗܐ ܡܢܕܝ ܩܬܝ ܬܝܡܘܢ ܣܒܒ ܐܚܢܢ ܩܘܪܒܐ ܚܡܫܐ ܕܩܝܩ̈ܐ ܥܕܢܐ ܐܝܬܠܢ ܩܕ ܡܨܚ ܚܘܪܙܐ ܚܬܡܚ ܠܗ، ܐܙܠܚ ܠܕܗܘ ܣܗܡܐ ܐܚܪܢܐ ܕܚܘܪܙܐ. ܟܠܢܐܝܬ، ܗܡܙܡܬܐ ܐܚܪܝܬܐ ܕܝܘܟܘܢ ܡܢ ܓܒܐ ܐܬܘܪܝܐ ܩܕ ܬܡܐ ܡܢܘܟܘܢ ܦܘܠܚܢܐ ܝܢܐ، ܡܢܝܗܝ ܦܠܝܚܬܘܢ ܩܬܘܟܘܢ ܫܘܕܪܢ ܬܡܐ ܩܕ ܡܢ ܓܒܐ ܕܝܗܝ ܙܐ ܦܝܫܐ ܗܡܙܡܬܐ، ܐܝܡܢ ܗܘܝܬܐ ܝܠܗ؟ ܡܘ ܝܢܐ ܐܢܝ ܒܛܠܒܐ؟ ܗܐ ܪܒܝ، ܗܠܒܬ ܓܒܐ ܐܬܝܘܬܐ ܝܘܢ ܡܢܗ، ܘܓܒܐ ܐܝܬ ܗܡܫܐ contact ܡܢܗ ܒܐܘܪܚܐ ܕܬܠܝܦܘܢ، ܘܟܬܝܒܐ ܝܢܐ ܡܘܕܠܐ ܐܢܝ، ܘܟܬܝܒܐ ܝܢܐ ܘܪܩܐ، ܘܘܪܩܐ ܫܘܕܪܐ ܝܢܐ ܩܐܠܝ، ܘܐܢܐ ܘܪܩܐ ܢܘܒܠܬܐ ܝܘܢ ܩܐ ܦܪܠܡܢ، ܩܐ ܕܗܝ لجنة ܕܦܠܚܢܐ ܓܘܗ، ܘܝܗܒܠܬܐ ܝܘܢ ܩܐܠܗ ܐܝܟ ܡܛܠܒܐ ܕܐܢܝ ܓܒ̈ܐ. ܐܚܟܝ مشكلة ܐܝܢܝ ܗܘܐ ܠܗ، ܗܝ ܘܪܩܐ ܚܕܟܡܐ ܡܘܪܩܠ ܗܘܐ ܠܗ، ܝܥܢܝ ܥܕܢܐ ܕܗܝ ܘܪܩܐ ܡܛܝ ܠܗ ܠܐܝܕܝ، ܘܐܢܐ ܗܠ ܗܘܐ ܠܗ ܗܕܟ ܩܕ ܐܢܐ ܓܪܫܢ ܓܢܝ، ܦܠܐ، ܝܥܢܝ ܠܐ ܝܘܢ ܦܠܝܚܬܐ ܥܠ ܚܕ ܡܢܕܝ ܚܕܬܐ ܕܐܝܬ ܗܘܐ علاقة ܒܕܗܘ ܘܪܩܐ. ܐܚܟܝ ܒܚܝܠܐ ܕܐܠܗܐ، ܐܢ ܗܘܐ ܠܗ ܘܕܥܪܝ ܠلجنة، أكيد ܦܠܚܢ ܒܕܗܘ ܘܪܩܐ ܕܝܗܘܐ ܣܘܙܓܪܐ ܐܠܗ ܓܒ̈ܐ ܟܠܗ، ܘܒܬ ܗܘܐ ܗܘ ܡܢܕܝ ܕܝܘܚ ܛܠܝܒܐ ܝܥܢܝ. ܟܡܐ ܐܝܬ ܠܘܟܘܢ ܗܝܒܝ ܩܕ ܕܥܪܝܬܘܢ ܐܚܬܘܟܘܢ ܬܡܐ؟ ܣܒܒ ܡܢ ܫܠܝܬܘܢ ܡܢ ܕܝܘ ܐܚܬܘܟܘܢ ܡܢ ܝܙܝܕܝ̈ܐ ܫܠܝܬܘܢ ܡܢ ܬܡܐ. ܟܡܐ ܗܝܒܝ ܐܝܬܢ ܘܐܝܡܢ ܒܚܫܒܬܘܢ ܡܢ ܣܒܒ ܐܝܡܢ ܒܬ ܕܥܪܝܬܘܢ؟ ܚܕ ܣܝܩܘܡܐ ܐܝܬܢ ܩܕ ܥܠ ܬܚܡܢܝܬܘܢ؟ ܗܠܒܬ ܪܒܝ ܗܕܝܐ ܗܝ لجنة ܟܠܗ ܟܠܝܬܐ ܝܠܗ ܡܐܟ ܕܐܡܝܪܝ. ܥܕܢܐ ܕܕܥܪܐ ܗܝ لجنة، ܐܢܐ ܐܝܬ ܠܝ ܗܝܒܝ ܩܕ ܕܥܪܚ ܩܡܘ، ܣܒܒ ܟܠܗ ܓܪܘܒܐ ܝܢܐ، ܟܠܗ ܓܪܘܒܐ ܝܢܐ، ܝܥܢܝ ܐܝܟ ܦܪܨܘܦܐ ܡܚܒܘܪܐ ܩܐܠܝ ܘܛܠܒܐ ܩܕ ܕܥܪܢ. ܘحتى ܝܘܡܐ ܕܕܥܪܝ ܐܢܐ ܠܐ ܝܘܢ ܒܣܢܝܐ ܦܠܝܛܬܐ ܡܢ ܕܗܝ لجنة. ܝܥܢܝ ܒܠܟܐ ܗܘܝܬܢ ܚܕ ܣܥܬ ܒܣ ܓܘ ܐܘܪܚܐ ܕܝܗܘܐ ܕܒܩܝ، ܘܠܐ ܩܒܠܐ ܩܕ ܐܬܝܢ، خاصة ܐܢܐ ܚܒܪ̈ܝܬܝ ܘܐܢܐ ܚܒܪ̈ܘܬܝ ܩܘܪܒܐ، ܐܚܟܝ ܝܥܢܝ ܫܩܝܠܬܢ قرار ܘܗܪ ܦܠܝܛܝ ܡܢ ܕܗܝ لجنة. ܦܐ ܩܐ ܚܛܪ ܕܗܘܐ دستور ܓܘ إقليم، ܘܩܐ ܚܛܪ ܕܢܓܚܐ ܐܝܐ process ܕܥܒܝܕܐ ܠܗ إنه ܡܬܚ constitution ܩܐ ܓܗܐ ܩܕܡܝܬܐ ܩܐ ܟܘܪܕܣܬܢ، ܟܡܐ ܕܝܘܢ ܒܚܫܒܐ ܩܕ ܒܝܗܒܐ ܠܢ ضمانات ܘܒܕܥܪܚ ܠلجنة، ܘܒܚܝܠܐ ܕܐܠܗܐ ܒܬ ܥܒܕܚ ܚܕ ܡܢܕܝ ܨܦܝܝ. ܒܣܝܡܬܐ ܪܒܐ ܡܝܩܪܬܐ دكتور ܡܘܢܐ ܝܥܩܘܒ، ܐܢ ܒܣܡܐ ܠܘܟܘܢ ܚܒܪ̈ܢܐ ܐܝܬ ܠܘܟܘܢ ܒܥܝܬܘܢ ܬܢܝܬܘܢ ܩܐ ܒܢܝ̈ ܐܘܡܬܘܟܘܢ، ܐܗܐ ميكروفون ܐܚܬܘܟܘܢ، ܗܘ ܡܢܕܝ ܒܥܝܬܘܢ ܬܢܝܬܘܢ، ܡܘܕܝ ܗܝܪܬܐ ܒܛܠܒܬܘܢ ܡܢ ܓܠܘܬܐ، ܡܢ ܓܒ̈ܐ ܐܚܪ̈ܢܐ ܕܝܢܐ ܓܘ ܓܠܘܬܐ ܡܢܘܟܘܢ، ܗܘܝܐ ܗܘܐ ܬܫܩܠܬܐ ܗܘܝ ܠܗܘܢ. ܚܕ ܢܘܗܪܐ ܙܥܘܪܐ ܩܬܝ ܗܒܠܘܢ ܩܕ ܫܒܩܢܘܟܘܢ ܒܫܝܢܐ ܗܠ ܣܦܪ ܐܚܪܬܐ. ܦܩܕܘ ܚܛܪ ܬܠܬܐ ܓܕܢܐ ܐܝܬ ܠܘܟܘܢ ܚܒܪܐ ܐܚܪܝܐ ܝܘܟܘܢ ܬܢܝܬܘܢ. ܗܐ ܪܒܝ، ܗܠܒܬ ܗܡܫܐ ܛܠܝܒܬܢ ܡܢ ܓܒ̈ܐ ܕܐܝܬܠܢ، ܡܢ ܦܪ̈ܨܘܦܐ ܕܐܝܬܠܢ، ܡܢ ܟܠ ܚܕ ܡܠܬ ܕܝܠܗ ܚܝܐ ܓܘ ܒܕܪ ܕܐܬܪܐ، ܩܕ ܗܘܝ ܠܗܘܢ ܚܕ ܓܪܐ ܓܘ ܕܐܘܐ ܡܢܕܝ. ܝܥܢܝ دستور ܐܢܐ ܠܐ ܒܥܝܢ ܐܡܪܢ ܟܡܐ ܝܠܗ ܚܕ ܡܢܕܝ ܐܢܢܩܝܐ ܩܐܠܢ. دستور ܩܐܠܢ ܓܘ إقليم ܡܥܢܝܐ ܝܠܗ ܒܪܣܡ ܠܗ ܚܝܘܬܝ ܓܘ ܕܐܘܐ ܐܬܪܐ ܡܢ ܗܕܝܐ ܘܗܠ ܥܣܪܝ ܫܢ̈ܐ ܐܚܪ̈ܢܐ. ܣܒܒ ܐܘܦ ܐܢ ܫܘܚܠܦ ܠܗ ܐܘܐ دستور، ܐܚܟܝ ܐܘܐ ܝܠܗ أساس، ܝܠܗ ܗܘ دستور ܩܕܡܝܐ. ܩܡ ܗܕܟ ܐܝܬ ܚܕ ܚܝܠܐ، ܝܥܢܝ ܪܒܐ ܪܒܐ ܓܘܪܐ ܠܟܠܗ ܩܢܘܢ̈ܐ ܘܟܠܗ ܚܝܘܬܢ ܘܟܠܗ ܫܪܟܬܢ ܥܡ ܕܐܢܐ ܡܠܬ̈ܐ ܕܚܝܐ ܓܘ إقليم. ܩܡ ܗܕܟ، ܐܢܐ ܐܝܓܗ ܕܓܪܝܫܐ ܠܝ ܓܢܝ ܛܠܝܒܝ ܡܢ ܟܠܗ ܡܠܬܝ ܘܗܕܝܫ ܛܠܒܢ، ܣܒܒ ܗܕܝܫ موضوع الدستور ܗܠܐ ܠܐ ܝܠܗ ܕܒܝܪܐ، ܐܚܟܝ لجنة ܟܠܝܬܐ ܝܠܗ، ܒܬ ܐܬܝ ܒرلمان، ܘܗܝ لجنة ܒܝܗܒܠ ܠܗ ܥܕܢܐ ܒܘܫ ܪܘܝܚܬܐ ܩܕ ܟܡܠܚ ܠܗ ܫܘܠܐ. ܛܠܒܢ ܩܕ ܗܘܝ ܠܗܘܢ دور، ܩܕ ܛܠܒܝ ܠܗܘܢ ܐܢܐ ܗܩܘܝܬ̈ܐ ܠܐ ܐܚܟܝ ܐܚܢܝ ܛܠܒܚ ܠܗܘܢ ܠܐܟܐ، ܐܦ ܐܢܝ ܛܠܒܝ ܠܗܘܢ ܬܡܐ ܠܐ ܒܐܘܪܚܐ ܪܘܫܡܝܐ، ܐܚܟܝ ܒܠܟܐ media ܐܕܝܘܡ ܐܝܬ ܠܗ ܚܕ ܡܥܒܕܢܘܬܐ ܪܒܐ ܓܘܪܬܐ ܠܟܠܗ ܐܬܪ̈ܘܬܐ. ܩܡ ܗܕܟ ܐܘܐ ܡܢܕܝ ܓܪܓ ܦܐܫ ܝܗܒܐ ܫܘܦܐ ܕܓܢܗ، ܝܗܒܐ حجم ܕܓܢܗ ܓܘ ܓܠܘܬܐ، ܝܥܢܝ ܣܒܒ أكيد ܐܝܬ ܚܕ تأثير ܪܒܐ ܓܘܪܐ. ܝܥܢܝ ܟܠ ܚܕ ܐܝܟ ܡܨܝܬܐ، ܝܥܢܝ ܐܚܢܝ ܠܐ ܝܘܚ ܛܠܒܐ ܚܕ ܡܢܕܝ ܪܒܐ ܓܘܪܐ ܡܢ ܚܕ ܕܢܐ ܙܘܕܐ ܠܡܨܝܬܐ، ܠܐ. ܟܠ ܚܕ ܡܐܟ ܡܨܝܬܐ، ܐܢ ܝܠܗ ܒܐܘܪܚܐ ܕFacebook، ܐܢ ܝܠܗ ܟܬܒܬܐ ܕمقالات ܡܨܠܘܝܐ ܓܘ مواقع ܡܐܟ عنكاوا كوم ܝܢ ܫܘܦܢ̈ܐ ܐܚܪ̈ܢܐ، ܐܢܐ ܟܠܗ ܐܝܬ ܠܗܘܢ تأثير، ܘܫܟܪܢ ܩܐ ܟܠܗ ܕܐܢܝ ܕܝܢܐ ܡܘܚܒܪܐ ܘܩܐ ܟܠܗ ܕܐܢܝ ܕܝܢܐ ܗܘܝܪܐ، ܩܐ ܟܠܗ ܕܐܢܝ ܕܝܢܐ ܟܬܝܒܐ ܒܘܬ ܕܐܘܐ ܡܢܕܝ، ܘܒܗܝܒܝ ܝܘܢ ܩܕ ܐܘܐ موضوع ܠܐ ܦܐܫ ܡܘܢܫܝܐ، ܣܒܒ ܠܐ ܝܕܥܚ ܡܘܕܝ ܥܕܢܐ ܒܕܥܪܚ ܐܠܗ ܚܕܐ ܓܗܐ ܐܚܪܬܐ. ܒܥܝܢ ܐܝܓܗ ܕܕܥܪܢ ܗܘܚ ܥܒܝܕܐ ܚܕ ܫܘܠܐ، ܗܘܚ ܥܒܝܕܐ ܚܕ إنجاز. ܠܐ ܕܥܪܢ ܡܐܟ ܕܝܢܐ ܐܢܐ ܒܕܗܘ ܝܘܩܪܐ ܕܐܝܬ ܗܘܝ، ܠܐ، ܕܥܪܢ ܒܚܝܠܐ ܕܐܠܗܐ ܒܘܫ ܚܝܠܢܬܐ ܘܚܝܠܝ ܫܩܠܢ ܡܢ ܒܢܝ̈ ܡܠܬܝ، ܡܐܟ ܕܐܡܝܪܗ ܐܘ ܡܝܩܪܐ ܕܡܘܚܒܪܗ، ܝܥܢܝ ܠܐ ܥܒܕܚ اعتماد ܠܚܝܠܐ ܐܚܪܢܐ. ܦܐ ܒܚܝܠܐ ܕܐܠܗܐ ܐܢܐ، ܝܥܢܝ، ܐܝܬ ܠܝ ܗܝܒܝ، ܐܝܬ ܠܝ ܗܝܒܝ، ܠܐ ܣܒܒ ܐܢܐ ܠܐܟܐ ܐܝܬ ܠܝ ܗܘ ܫܘܦܐ ܕܒܥܝܢ ܠܗ، ܠܐ، ܣܒܒ ܐܢܝ ܐܝܬ ܠܗܘܢ مشروع ܩܕ ܦܝܫܝ دولة، ܘܗܝ دولة ܠܐ ܦܝܫܐ ܗܘܝܬܐ ܐܠܐ ܐܢ أقليات، minorities، ܦܝܫܝ ܫܩܝܠܐ ܚܩܘܝܬ̈ܗ ܡܐܟ ܕܝܠܗ ܓܘ ܟܠܗ ܐܬܪ̈ܘܬܐ ܘܓܘ ܟܠܗ ܩܢܘܢ̈ܐ ܕܕܘܢܝܐ. ܣܒܒ دستور ܐܚܟܝ ܠܐܟܐ ܒܥܝܢ ܚܕ ܡܢܕܝ ܡܬܚܪܢ، دستور ܐܝܓܗ ܕܦܐܫ ܟܬܝܒܐ، ܝܥܢܝ حتى دستور أمريكي ܐܝܓܗ ܕܩܡ ܟܬܒܝ ܠܗ ܫܢܬܐ 1787، ܠܐ ܝܠܗ ܐܚܟܝ ܪܘܟܙܐ ܥܠ حقوق ܘܥܠ سلطات ܘܥܠ ܡܢܕܝܢ̈ܐ، ܕܝܢܐ ܐܢܝ ܚܕܟܡܐ أسس ܦܝܫܝ ܦܘܠܝܐ ܒܝܢܬ كونغرس ܘܒܝܢܬ رئيس أمريكي ܘܒܝܢܬ محكمة عليا. ܠܐ، ܝܠܗ ܪܘܟܙܐ ܥܠ حقوق، ܥܠ human rights. ܐܢܝ ܕܦܝܫ ܠܗܘܢ ܚܕ مثال ܩܕ ܐܡܪܝܟܐ ܟܐ ܡܚܝܐ ܒܟܫܚܐ، ܟܐ ܚܡܠܐ ܒܗ ܓܘ ܟܠܗ ܕܘܢܝܐ، ܘܟܠܗ ܕܘܢܝܐ ܐܝܓܗ ܕܟܬܒܐ دستور ܓܪܓ ܩܪܝܐ ܠܗ دستور ܕܐܡܪܝܟܐ، ܐܦܢ ܕܝܠܗ ܟܡܐ ܫܢ̈ܐ ܘܫܢ̈ܐ ܦܝܫܐ. ܠܐܟܐ ܐܢܝ ܒܥܝܐ ܚܕ دستور ܗܕܐ، ܒܥܝܐ ܚܕ دستور ܐܡܪܝ ܠܗ نموذجي، ܝܥܢܝ ܚܕ دستور ܕܦܐܫ ܦܝܫܐ ܪܒܐ ܨܦܝܝ، ܗܘܐ perfect. ܐܢ ܒܥܝܐ ܗܕܟ، ܦܐ ܓܪܓ ܚܩܘܝܬ̈ܝ ܗܘܝ ܦܝܫܐ ܓܘܗ، ܒܚܝܠܐ ܕܐܠܗܐ ܡܐܟ ܕܗܘ ܦܨܠܐ ܕܐܢܐ ܒܥܝܢ ܠܗ. وإلا ܐܢܐ ܒܟܘ ܦܨܠܐ ܠܐ ܫܪܟܢ ܓܘ ܕܐܘܐ دستور. ܐܘܦܢ ܕܝܪܝ، ܐܘܦܢ ܚܙܐ ܠܝ ܩܕ ܐܢܐ ܚܩܘܝܬ̈ܝ ܛܘܠܐ ܝܢܐ ܒܘ ܟܝܦܗ ܘܒܥܝܐ ܡܢܩܨܝ ܡܢܗ، ܐܢܐ ܡܢܕܪܫ ܐܝܬ ܠܝ استعداد ܚܕܐ ܓܗܐ ܐܚܪܬܐ ܓܪܫܢ ܘ10 ܓܗ̈ܐ ܐܚܪ̈ܢܐ ܓܪܫܢ. ܐܢܐ ܠܐ ܟܡܠܢ ܐܝܐ مسيرة ܡܢ ܕܐܢܐ ܐܢܫ̈ܐ، ܐܠܐ ܐܢ ܚܩܘܝܬ̈ܝ ܝܗܒܝ ܠܗܘܢ ܡܐܟ ܕܝܢ ܐܢܐ ܓܘ ܕܐܘܐ ܐܬܪܐ، ܡܐܟ ܕܝܠܗ ܬܫܥܝܬܝ ܟܡܐ ܝܠܗ ܓܢܒܪܬܐ ܘܓܘܪܬܐ ܓܘ ܕܐܘܐ ܐܬܪܐ، ܚܩܘܝܬ̈ܝ ܓܪܓ ܗܕܟ ܝܗܒܝ. ܘܠܐ ܝܘܢ ܛܠܒܐ ܚܕ ܡܢܕܝ ܒܘܫ ܙܘܕܐ ܡܢ ܓܢܝ، ܝܥܢܝ ܐܢܐ ܝܘܢ ܚܕ مكون أصلي ܓܘ ܕܐܘܐ ܐܬܪܐ ܘܠܐ ܡܨܝ ܡܫܝ ܠܝ ܘܠܐ ܡܨܝ ܥܒܕܝ ܠܝ تهميش ܘܝܗܒܝ ܠܝ ܚܩܘܝܬ̈ܐ ܪܒܐ ܙܥܘܪ̈ܐ. ܠܐ، ܣܒܒ ܐܢܐ ܝܘܢ شريكة ܡܢܗ ܓܘ ܕܐܘܐ ܐܬܪܐ. ܐܢ ܒܥܝܐ دستور ܨܦܝܝ، ܡܪܡܫܡܐ ܐܠܝ ܚܙܐ ܐܢܐ ܡܘ ܒܥܝܢ، ܘܗܠܒܬ تفاهم ܗܪ ܒܬ ܗܘܐ، ܐܘܦ ܐܢܐ ܠܐ ܝܘܢ ܒܐܡܪܐ ܗܘ ܡܢܕܝ ܕܒܥܝܢ ܠܗ ܟܠܗ ܒܫܩܠܢ ܠܗ، ܐܚܟܝ ܡܢܕܝ ܐܢܢܩܝܐ ܠܐ ܨܠܝܢ ܡܢܗ ܐܒܕ. ܒܣܡܬܐ ܪܒܐ، ܪܒܐ ܚܕܝ ܠܝ ܡܢܘܟܘܢ ܗܡܙܡ ܠܝ. ܐܗܐ ܚܘܪܙܐ ܩܐ ܕܝܘܟܘܢ ܝܠܗ ܐܡ ܥܕܢܐ ܚܕ ܡܢܕܝ ܐܝܬܢ ܩܐ ܬܢܝܬܐ، ܐܢ ܒܣܡܐ ܠܘܟܘܢ ܩܬܝ ܡܕܥܝܡܘܢ. ܐܚܢܢ ܝܘܡܢ̈ܐ ܕܬܠܬܒܫܒܐ ܐܗܐ ܚܘܪܙܐ ܚܝܐ ܒܪܚܫܐ ܝܠܗ، ܓܘ ܟܠܗ ܬܒܝܠ ܒܪܚܫܐ ܝܠܗ. ܐܢ ܒܣܡܐ ܠܘܟܘܢ ܐܚܬܘܟܘܢ ܬܚܡܢܬܘܟܘܢ ܗܘܝܐ ܝܥܢܝ، ܡܢܕܝ ܗܡܙܡܝܬܘܢ. ܣܒܒ ܐܚܢܢ ܬܠܬܒܫܒܐ ܚܒܪ̈ܢܐ ܕܝܢܐ ܒܝܕ ܩܐ ܐܘܡܬܐ ܐܬܘܪܝܬܐ ܦܪܣܚ ܠܗܘܢ ܟܠ ܕܘܟܢ̈ܐ ܕܕܘܢܝܐ. ܡܢܬܘܟܘܢ ܒܛܥܢܐ ܝܘܢ، ܩܬܘܟܘܢ ܡܢܬܝܬܐ ܒܛܠܒܢ، ܡܢ ܚܒܪܘܟܘܢ ܠܐ ܨܠܝܬܘܢ، ܟܠܝܬܘܢ، ܡܐܟ ܐܬܘܪܝܐ ܚܩܘܝܬܢ ܝܠܗ، ܐܬܪܢ ܝܠܗ، ܐܬܪܐ ܕܝܢ ܝܠܗ، ܐܢܝ ܕܝܢܐ ܫܩܝܠܐ ܝܢܐ ܡܢܢ، ܗܠ ܙܐ ܩܐ ܕܝܢ ܚܟܘܡܐ ܝܢܐ ܐܚܪܢܐ ܒܚܫܒܢ ܕܘܢܝܐ ܛܠܬܐ ܘܟܬ ܡܬܦܘܬܐ ܝܠܗ. ܒܣܡܬܐ ܪܒܐ، ܝܘܡܐ ܩܐ ܒܪܝܟܐ، ܒܣܡܬܐ ܒܟܠ ܝܘܡܢ̈ܐ ܕܝܘܟܘܢ ܙܐ. ܦܘܫ ܒܫܝܢܐ. ܒܫܝܢܐ ܪܒܝ، ܛܥܢܬܐ ܕܡܢܬܐ ܐܝܬ ܡܢܘܟ، ܒܣܝܡܐ ܪܒܐ. ܒܬܪ ܕܐܢ، let's play some commercial and we go from there. Busy schedule keep you away from making delicious homemade meals? Give yourself the experience of wholesome taste of Sadaf Heat and Serve meals. Sadaf Mediterranean and Persian meals are made with the richest ingredients, cooked to perfection. In just a few minutes, enjoy your favorite stews, kebabs, and a variety of delicious Mediterranean and Persian food with no preservatives in the comfort of your own home or at work. Yes, choosing Sadaf is choosing the best. رایحهٔ ادکلن و عطر شما نشانهٔ شخصیت شماست که پرفیوم اوتلت با بیش از 6000 نوع عطر و ادکلن معروف دنیا در خدمت شماست. معروف‌ترین عطرها: گوچی، ورساچی، کارتیه، کلوین کلاین، دولچه اند گابانا، بربری، هیوگو باس، جورجیو آرمانی و سایر برندها همه کاملاً اصل و با بسته‌بندی اورجینال در پرفیوم اوتلت. این یک حقیقت است. با 10 تا 60% زیر قیمت دیپارتمنت استورها. این عطرها بهترین سوغاتی در سفر به ایران یا هدیهٔ نوروز، کریسمس، تولد، سالگرد ازدواج، روز گرامیداشت مادران و پدران و سایر مراسم است. من، فرشید، به اتفاق سایر همکارانم مقدم شما همزبانان عزیز رو گرامی می‌داریم. پرفیوم اوتلت همه روزه غیر از شنبه‌ها از 9 صبح تا 8 شب. تلفن 818 992 34 65، عضو 08 و 50 50 100. ܐܬܪܐ ܡܘܚܒܐ، ܐܢܝ ܝܗܘܘ ܐܣܟܘܠܝ̈ܐ ܡܢ ܐܬܪܐ ܕܒܝܪܘܬ، ܠܒܢܢ. ܡܘܚܠܬܐ ܐܬܪܐ ܕܠܒܢܢ، ܡܕܝܢܬܐ ܕܒܝܪܘܬ. ܐܝܬ ܠܝ ܩܕ ܡܘܚܒܐ ܠܘܟܘܢ ܡܠܦܬܐ ܕܠܫܢܐ ܩܐ ܝܠ̈ܐ ܙܥܘܪ̈ܐ، ܘܚܫܒܢ ܒܘܫ ܐܘܪܚܐ ܣܘܕܢܬܐ ܝܠܗ ܩܕ ܝܠܦܝ ܠܗ ܗܡܙܡܝ ܐܬܘܝܬ̈ܐ، ܠܫܢܐ ܚܡܘܝܐ ܝܘܚ، ܐܝܬܘܬܐ ܚܡܘܝܐ ܝܘܚ. ܗܡܙܡܬܝ ܫܡܝܥܐ ܠܘܟܘܢ ܡܢ ܕܟܬܘܪ ܡܘܢܐ. ܒܘܩܪܐ ܕܗܘܐ ܠܘܟܘܢ ܡܢܕܝ ܠܐ ܩܪܐ ܠܘܟܘܢ. ܐܝܢܐ ܟܠܢܐܝܬ ܐܚܢܢ ܓܪܓ ܗܘܚ ܥܒܘܕܐ ܓܘ ܫܘܠܢܢ ܗܝܪܢܐ. ܦܘܩܕ ܠܗ ܓܘ ܒܝܠܣ constitution ܩܕ ܒܟܬܒܐ ܝܢܐ ܓܘ ܐܬܪܐ ܕܥܝܪܩ، ܩܕ ܟܘܪܕܣܬܢ ܩܐ ܓܢܗ ܗܘܐ ܠܗ ܐܬܪܐ ܒܪܝܐ، ܩܐ ܐܩܠܝܡܐ، ܩܐ state ܩܐ ܓܢܗ ܩܢܘܢ ܡܬܒܐ، ܗܘܐ ܠܗ ܩܢܘܢ ܕܐܬܪܐ ܡܬܘܝܐ. ܐܝܬ ܠܝ ܩܕ ܒܬ ܗܘܝܐ ܡܢܬܝܢܬܐ ܓܘ ܫܘܠܐ، ܩܢܘܢ̈ܐ ܩܕ ܠܙܡ ܝܠܗ ܩܕ ܒܫܩܠܐ ܠܗܘܢ ܩܐ ܚܩܘܝܬ̈ܐ ܕܝܢ، ܒܫܩܠܐ ܠܗܘܢ ܡܢ ܕܐܢ ܦܪ̈ܨܘܦܐ ܕܝܢܐ ܬܡܐ ܡܬܘܝܐ، ܘܚܕ ܝܘܡܐ ܙܐ ܗܘܝܢܐ ܚܕ ܕܘܟܬܐ ܩܐ ܓܢܢ، ܦܝܫܐ ܢܛܪܬܐ ܒܝܕ ܚܠܘܬ̈ܐ ܢܘܟܪ̈ܝܐ، ܩܕ ܟܬܢ ܗܝܪܝ ܐܢܝ ܠܐ ܐܬܝ. ܣܒܒ ܐܢܝ ܒܚܙܝܐ ܩܢܘܢ̈ܐ ܡܘܬܒܐ ܩܕ ܐܬܝ ܒܬܘܬ̈ܐ ܙܐ ܬܡܐ ܙܒܢܝ، ܥܦܪܢܐ ܙܒܢܝ، ܢܝܫܐ ܐܗܐ ܝܠܗ ܩܕ ܐܚܢܢ ܡܢ ܬܡܐ ܢܝܚܐ ܦܠܛܚ. ܐܕܝܐ ܐܢܐ ܒܬ ܡܬܢ ܠܘܟܘܢ ܚܕ tape ܩܕ ܝܠܗ ܡܢ ܟܪܣܢܕܪ، ܡܢ ܪܘܣܝܐ، ܡܢ ܗܓܝܢܐ ܐܬܘܪܝܐ، ܗܩܝܢܐ ܐܬܘܪܝܐ، ܩܕ ܝܗܘܐ ܫܪܐ ܕܡܪܬܝ ܡܪܝܡ ܒܕܗܘ ܡܕܝܢܬܐ. ܡܝܩܪܬܐ ܓܘܢܐ، ܟܡܐ ܡܢܗ ܗܡܙܡܐ ܝܘܢ، ܩܕ ܝܠܗ ܓܘ ܪܘܣܝܐ ܒܚܝܐ. ܐܢܐ ܐܕܝܐ video ܒܬ ܡܬܢ، ܒܣ ܣܦܪܚ ܩܕ ܡܢܗ ܒSkype ܗܡܙܡܚ. ܗܪ ܦܪܩܬܐ ܕܚܘܪܙܐ ܒܬ ܡܚܙܢ ܠܘܟܘܢ ܩܛܥ̈ܐ ܦܪ̈ܝܫܐ ܡܢ ܫܪܐ ܕܡܪܬܝ ܡܪܝܡ ܓܘ ܡܕܝܢܬܐ ܕܟܪܣܢܕܪ، ܪܘܣܝܐ. Let's play it. ܫܠܡܐ ܠܘܟܘܢ. ܒܢܝ̈ ܐܘܡܬܢ ܡܘܚܒ̈ܐ، ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܓܢܐ ܝܘܚܢܘܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܐܕܝܘܡ 28 ܒܛܦܚ، ܝܘܚ ܓܘ ܕܪܬܐ ܕܥܘܡܪܐ ܕܡܪܝ ܓܝܘܪܓܝܣ ܓܘ ܡܕܝܢܬܐ ܕܟܪܣܢܕܪ. ܐܕܝܘܡ ܝܠܗ ܫܪܐ ܕܡܪܬܝ ܡܪܝܡ. ܡܢ ܩܕܡܝܬܐ ܒܪܘܟܐ ܝܘܢ ܐܗܐ ܫܪܐ ܥܠ ܟܠ ܒܢܝ̈ ܐܘܡܬܢ ܡܢ ܓܒܐ ܕܟܠ ܥܒܘܕ̈ܐ ܕwebsite ܗܓܝܢܐ ܐܬܘܪܝܐ. ܗܘܐ ܒܪܝܟܐ ܫܪܐ ܕܡܪܬܝ ܡܪܝܡ ܥܠ ܟܠܘܟܘܢ. ܐܠܗܐ ܩܒܠ ܠܗܘܢ ܕܘܟܪܢܢܘܟܘܢ، ܐܠܗܐ ܩܒܠ ܠܗ ܢܝܬܘܟܘܢ، ܗܡܫܐ ܗܘܝܬܘܢ ܦܨܝܚ̈ܐ، ܣܠܡܬ ܘܓܘ ܚܕܘܬܐ. ܕܐܟܝ ܒܚܙܝܐ ܝܬܘܢ ܠܐܟܐ ܓܘ ܕܪܬܐ ܕܥܘܡܪܐ، ܥܠܡܐ ܢܝܚܐ ܢܝܚܐ ܕܘܠܗ ܩܪܒܘܢܐ ܒܬ ܦܝܫܐ ܝܢܐ، ܣܒܒ ܟܠ ܚܕ ܥܒܝܕܐ ܝܢܐ ܚܕ ܩܘܠܐ، ܕܘܟܪܢܢܐ، ܘܠܐܟܐ ܐܕܝܐ ܒܬ ܒܫܠܝ ܠܗܘܢ ܕܘܟܪܢܢܐ، ܘܐܚܢܢ ܡܢ ܒܝܬܘܬܐ ܕܝܢ ܟܠ ܫܢܬܐ ܥܒܕܐ ܝܘܚ ܕܘܟܪܢܐ ܕܡܪܬܝ ܡܪܝܡ. ܦܘܫܘܢ ܥܡܢ، ܒܬ ܗܡܙܡܚ ܦܪ̈ܝܫܐ ܦܪ̈ܝܫܐ ܦܪ̈ܨܘܦܐ ܕܩܕ ܐܕܝܘܡ ܦܝܫܐ ܝܢܐ ܠܐܟܐ، ܘܐܢܝ ܒܪܟܝ ܠܗ ܫܪܐ ܕܡܪܬܝ ܡܪܝܡ. ܟܠ ܫܪܐ، ܟܠ ܣܘܪܝܐ ܐܝܓܗ ܕܝܢܐ ܓܘ ܕܐܗܐ ܡܠܟܘܝܐ ܡܬܣܚܢܐ، ܓܘ ܕܐܗܐ ܐܬܪ̈ܘܬܐ ܡܬܣܚܢܐ. ܫܪܝܗܝ ܗܘܐ ܒܪܝܟܐ. ܚܘܫ ܗܕܟܐ ܫܪ̈ܘܝܐ ܚܕܘܬܐ ܗܘܝܢܝ، ܡܪܘܬܐ ܠܐ ܝܐ، ܡܪܘܬܐ ܗܘܝܢܝ ܒܥܕܢܗ. ܗܕܟܐ ܣܘܪܝܬܐ ܕܝܢ ܙܡܢܝ، ܙܡܢܝ ܩܕ ܗܕܟܐ ܓܘ ܟܠ ܐܬܪ̈ܘܬܐ ܩܕ ܐܝܬܢ ܣܘܪܝܬܐ ܙܡܝܢܝ. ܐܢ ܣܘܪ̈ܐ ܕܝܢ، ܐܢ نتيجة ܕܝܢ، نتيجة ܕܝܢ ܩܕ ܝܕܥܝ ܥܘܕܠܐ. ܗܘܝ ܒܣܝܡܐ ܐܗܐ ܥܘܡܪܐ ܩܕ ܡܘܫܪܝܢܐ ܠܕܐܗܐ ܕܘܢܝܐ. ܗܘܝ ܒܣܝܡܐ ܐܢ ܩܕ ܫܘܡܓܘܬܐ ܥܒܝܕܢܐ ܡܢ ܟܠ ܐܬܪ̈ܘܬܐ. ܗܘܝ ܒܣܝܡܐ ܐܗܐ ܥܘܡܪܐ ܬܪܨܢܘ ܩܕ ܪܘܒܝܢ ܒܪܘܢ ܣܘܪܝܢ. ܐܠܗܐ ܝܗܒܠ ܠܗ ܒܣܝܡܘܬܐ ܩܕ ܐܗܐ ܓܘ ܟܪܣܢܕܪ ܐܗܐ ܥܘܡܪܐ ܬܘܪܨ ܠܗ ܡܘܡܪܐ ܗܕܟܐ ܫܦܝܪܐ ܥܘܡܪܐ ܓܘ center ܟܪܣܢܕܪ. ܫܪܐ ܟܠܘܟܘܢ ܗܘܐ ܒܪܝܟܐ. ܐܠܗܐ ܝܗܒܠ ܠܘܟܘܢ ܒܣܝܡܘܬܐ. ܚܝܘܟܘܢ ܝܪܝܟܐ، ܝܘܡܢܘܟܘܢ ܚܕܝܐ. ܗܘܝܬܘܢ ܒܣܝܡܐ ܡܡ ܣܪܓܘ، ܐܝܢܐ ܫܡܘܟ ܡܕܥ ܠܗ ܩܐ ܟܠ ܩܕ ܝܕܥܝ ܐܗܐ ܡܝܩܪܐ ܡܢܝ ܝܠܗ. ܐܢܐ ܣܪܓܘ ܒܢܝܬܐ ܕܐܪܙܢ ܝܘܢ. ܟܐ ܬܢܝ ܠܝ ܠܩܘܝܡܝ ܠܠܘ. ܣܪܓܘ ܒܪܘܢܐ ܕܡܢܝ؟ ܒܪܘܢܐ ܕܝܥܩܘܒ، ܝܥܩܘܒ ܙܘܪܢܣܝ. ܢܘܓܐ ܕܐܘܠܝܛܐ. ܟܠ ܒܝܕܥܝܐ ܝܢܐ. ܕܘܣ ܗܘܝ. ܡܡ ܣܪܓܘ، ܐܕܝܐ ܐܕܝܘܡ ܬܡܐ ܓܘ ܡܬܐ ܕܐܪܙܢܝ، ܫܪܐ، ܡܬܐ ܕܝܢ. ܘܒܩܕܢܝ ܫܠܡܐ ܗܠ. ܫܠܡܐ ܐܢܐ ܒܝܗܒܝܢܐ ܩܐ ܟܠ ܕܐܢ ܣܘܪ̈ܝܐ ܕܡܬܐ، ܕܐܢ ܓܘܪ̈ܢܐ ܕܡܬܐ، ܩܕ ܗܠ ܐܕܝܐ ܬܪܕܝܨܝܐ ܕܝܢ ܚܡܘܝܐ ܝܢܐ. ܗܘܐ ܒܣܝܡܐ ܢܚܓܐ ܕܝܢ ܗܢܐ ܕܡܬܐ، ܐܢ ܗܘܝܐ ܒܣܡܬܐ ܒܪܬܐ ܕܦܘܠܐ، ܐܝܢܕܐ ܣܘܣܢܐ، ܣܘܣܢܐ، ܡܢ ܬܡܐ ܪܒܐ ܪܒܐ ܐܝܬܢ ܐܕܝܢ ܬܡܐ ܦܝܫܢ̈ܐ ܩܕ ܐܢܐ ܫܢܬܐ ܚܫ ܠܝ ܬܡܐ، ܪܒܐ ܚܕܝ ܠܝ ܩܕ ܣܦܝܩܐ ܓܢܣܝ ܝܠܗ، ܐܡܐ ܐܚܪܢܐ ܟܠܢ ܕܒܝܕܥܝܐ ܝܘܚ ܩܕ ܦܪܒܠܡܐ ܡܘ ܗܘܐ ܠܗ، ܩܐ ܒܘܬ ܗܕܐ ܚܕ ܐܝܬܢ ܒܨܘܪܘܬܐ ܓܘܗ. ܐܠܗܐ ܝܗܒܠܗܘܢ ܒܣܡܘܬܐ. ܒܣܝܡܐ ܪܒܐ ܡܡ ܣܪܓܘ، ܫܗܪܘܟܘܢ ܗܘܐ ܒܪܝܟܐ، ܐܠܗܐ ܩܒܠ ܕܘܟܪܢܘܟܘܢ، ܢܝܬܘܟܘܢ، ܗܡܫܐ ܗܕܟܐ ܚܙܚ ܠܘܟ ܠܐܟܐ ܚܕܝܐ ܣܠܡܬ. ܗܘܝܬ ܒܣܝܡܬܐ ܕܢܐ. ܒܣܝܡܐ ܪܒܐ. ܐܠܗܐ ܩܒܠ، ܕܘܠܗ ܒܫܠܗ ܕܘܟܪܢܐ. ܫܚܝܢ ܠܗ ܠܐ ܗܠܟܬܘ. ܢܝܚܐ ܡܪܝܐ ܢܝܚܐ. ܒܣ ܒܓܢܐ. ܚܙܡܬ ܝܘܪ ܠܗ. ܡܝܩܪܐ ܝܘܪܐ. ܐܕܝ ܪܒܐ ܒܢܝ̈ ܐܘܡܬܢ ܩܬܘܟ ܒܚܙܝܐ ܘܒܫܡܥܐ ܝܢܐ ܡܘܕܝ ܓܘ ܠܒܘܟ ܬܢܬ. ܐܘܦ ܐܢܬ ܐܠܗܐ ܩܒܠ ܕܘܟܪܢܐ ܕܩܕ ܫܘܬ ܫܢܬܐ ܥܒܕ ܥܒܕ ܩܐ ܝܘܡܐ ܕܫܗܪܐ ܕܡܪܬܝ ܡܪܝܡ. ܐܠܗܐ ܡܡܛܝ. ܚܘܒ، ܐܬܘܪ̈ܝܐ ܡܘܚܒ̈ܐ، ܩܒܠܚ ܒܫܝܢܐ ܓܘܢܐ ܩܕ ܝܠܗ ܓܘ ܟܪܣܢܕܪ ܪܘܣܝܐ. ܪܒܐ ܒܫܝܢܐ ܐܬܝܬܐ ܝܬ. ܐܬܝܢ ܟܐ ܨܦܝܝ ܝܠܗ، ܫܗܪܘܟܘܢ ܗܘܐ ܒܪܝܟܐ، ܕܘܟܪܢܘܟܘܢ ܗܘܐ ܩܘܒܠܐ، ܩܐ ܣܘܕܢܬܐ ܝܘܡܢ̈ܐ ܬܡܐ ܥܒܪܘܬܘܢ ܡܘܝܕܠܐ. ܟܠ ܫܢܬܐ ܐܝܬ ܕܐܢ ܟܐ ܕܒܚܝܬܘܢ ܠܗ ܫܗܪܐ ܕܡܪܬܝ ܡܪܝܡ؟ ܡܢ ܩܕܡܝܬܐ ܫܠܡܐ ܠܘܟܘܢ ܡܝܩܪܐ ܓܘܪܓ، ܘܒܕܪܝܐ ܝܘܢ ܫܠܡܐ ܥܠ ܟܠ ܒܢܝ̈ ܐܘܡܬܢ ܩܕ ܐܕܝ ܩܬܢ ܒܚܙܝܐ ܘܒܫܡܥܐ ܝܢܐ. ܗܘܝܬܘܢ ܒܣܝܡ̈ܐ ܘܒܫܗܪܐ ܕܝܘܟܘܢ ܗܘܐ ܒܪܝܟܐ. ܫܗܪܐ ܕܡܪܬܝ ܡܪܝܡ ܐܚܢܢ ܟܠ ܫܢܬܐ ܟܐ ܡܙܝܚܚ ܠܗ. ܐܢܝ 200 ܫܢ̈ܐ ܩܡ ܐܕܝ ܐܒܗ̈ܐ ܕܝܢ، ܒܒܐ ܣܒܐ ܕܝܢ ܐܬܝܐ ܝܢܐ ܠܐܬܪܐ ܕܐܪܡܝܢܝܐ، ܘܕܐܟܝ ܕܥܒܝܕܘ ܝܢܐ ܗܝ ܥܕܢܐ، ܕܐܟܝ ܕܒܝܩܘ ܝܢܐ ܫܗܪܐ ܕܡܪܬܝ ܡܪܝܡ ܗܝ ܥܕܢܐ ܓܘ ܡܬܐ ܕܐܪܙܢܝ ܓܘ ܐܪܡܝܢܝܐ، ܘܗܕܟܐ ܕܐܕܝ ܐܚܢܢ ܠܐܟܐ، ܡܢ ܒܬܪ 200 ܫܢ̈ܐ ܗܪ ܗܕܟܐ ܫܗܪܐ ܗܡܫܐ ܟܠ ܫܢܬܐ ܟܐ ܥܒܕܚ ܠܗ. ܡܢ ܒܠܝܠܐ ܫܪܘܝܐ ܝܢܐ ܒܙܘܪܢܐ ܕܒܘܠܐ ܘܕܘܟܪܢܢ̈ܐ ܥܒܕܐ ܝܢܐ، ܟܠ ܚܕ ܡܘܕܝ ܩܘܠܐ ܥܒܝܕܐ ܝܠܗ، ܘܗܡܫܐ ܓܘ ܡܬܐ ܡܢ ܩܕܡ ܥܕܢܐ ܫܪܟܝܐ ܚܕܝܪܐ ܝܢܐ ܒܝܬܐ ܒܝܬܐ، ܓܘܡܥܐ ܝܢܐ ܙܘܙ̈ܐ ܡܢ ܟܡܐ ܝܗܒܐ ܝܠܗ، ܘܙܒܝܢܐ ܝܢܐ ܫܪܚܐ، ܘܓܘ ܡܬܐ ܗܝ ܥܕܢܐ ܐܢܫ̈ܐ ܪܒܐ ܪܒܐ ܗܘܐ، ܥܡܪ̈ܢܐ ܪܒܐ ܗܘܐ، ܘܚܕ ܫܪܚܐ ܟܐ ܗܘܝܐ ܪܒܐ ܚܕܟܐ ܗܘܝ ܗܘܐ، ܒܙܒܢܐ ܗܘܐ ܬܪܝ ܫܪܚܐ ܝܐ ܦܝܪ̈ܐ ܒܙܒܢܐ ܗܘܐ، ܘܝܘܡܐ ܕܫܗܪܐ ܦܪܡܝ ܗܘܐ ܠܗܘܢ، ܘܦܠܝ ܗܘܐ ܠܗܘܢ ܩܐ ܟܠ ܡܢ ܐܝܬ ܗܘܐ ܓܘ ܡܬܐ، ܐܪ̈ܚܐ ܪܒܐ ܐܬܝܢ̈ܐ ܐܝܬ ܗܘܐ ܡܢ ܕܐܢܝ ܐܚܪ̈ܢܐ ܡܬܘ̈ܬܐ ܗܡܫܐ ܐܬܝܐ ܝܢܐ ܐܪܙܢܝ، ܡܢ ܡܬܘ̈ܬܐ ܕܩܘܝܠܣܪ، ܕܘܓܘܢ، ܫܗܪܝܪ، ܝܕܥܝܐ ܝܢܐ ܩܕ ܝܘܡܐ ܕ28 ܒܛܒܚ ܫܗܪܐ ܝܠܗ ܓܘ ܐܪܙܢܝ، ܗܡܫܐ ܟܠ ܐܬܝܐ ܝܢܐ، ܪܒܐ ܓܘܪܐ ܫܗܪܐ ܗܡܫܐ ܥܒܝܕܐ ܝܢܐ. ܘܐܚܢܢ ܐܕܝ ܠܐܟܐ ܓܘ ܐܡܪܝܟܐ 15 ܒܐܘܓܘܣܬ ܟܐ ܕܒܩܝ ܠܗ. ܡܝܩܪܐ ܓܘܪܓ، ܐܚܪ ܐܚܢܢ ܓܘ ܪܘܣܝܐ ܝܘܚ، ܠܐܟܐ ܣܘܪܓܕܐ ܥܬܝܩܐ ܝܠܗ. ܐܘ، ܒܣܘܪܓܕܐ ܥܬܝܩܐ ܥܒܕܬ ܐܚܬܘܟܘܢ. ܗܐ، ܐܚܪܢܐ ܐܬܪܐ ܗܕܟܐ ܝܠܗ، ܐܘܦ ܐܚܢܢ ܓܘ ܕܐܗܐ ܐܬܪܐ ܒܚܝܐ ܝܘܚ، ܐܘܦ ܐܚܢܢ ܒܣܘܪܓܕܐ ܥܬܝܩܐ ܥܒܕܐ ܝܘܚ ܟܠ ܐܢܝ ܝܘܡܢ̈ܐ ܕܝܗ. ܐܘܦ ܥܐܕܐ ܓܘܪܐ، ܥܐܕܐ ܙܥܘܪܐ، ܣܒܒ ܐܬܪܐ ܐܢܝ ܝܘܡܢ̈ܐ ܥܒܕܘ ܠܗ. ܟܡܐ ܓܢܬ̈ܐ ܐܬܝܐ ܗܘܘ؟ ܟܡܐ ܓܢܬ̈ܐ ܟܐ ܐܬܝ؟ ܡܢ ܡܕܝܢܬܐ ܕܓܢܘܟܘܢ ܝܢ ܡܢ ܕܘܟܢ̈ܐ ܐܚܪ̈ܢܐ ܙܐ ܟܐ ܐܬܝ ܢܝ؟ ܠܐ، ܡܢ ܕܘܟܢ̈ܐ ܐܚܪ̈ܢܐ ܕܟܐ ܐܬܝ، ܐܚܟܝ ܐܗܐ ܫܢܬܐ ܗܕܐ ܗܘܐ ܠܗ ܩܕ ܝܘܡܐ ܕܫܘܠܐ ܗܘܐ، ܝܘܡܐ ܕܡܢܝܚܬܐ ܠܐ ܝܗܘܐ، ܘܐܚܪ ܩܝܛܐ ܝܠܗ، ܐܕܝ ܠܐܟܐ ܫܣܠܢ ܪܒܐ ܚܡܐ ܝܠܗ، ܝܡܐ ܝܠܗ ܩܘܪܒܐ، ܘܪܒܐ ܡܢ ܚܝܢ̈ܐ ܕܡܕܝܢܬܐ ܦܠܝܛܐ ܝܢܐ ܡܢ ܡܕܝܢܬܐ، ܟܠ ܝܡܐ ܝܢܐ، ܡܢܝܘܚܐ ܝܢܐ، ܩܐ ܕܐܗܐ ܫܢܬܐ ܥܠܡܐ ܒܨܘܪܐ ܗܘܐ. ܐܝܢܐ ܗܡܫܐ ܩܐ ܫܗܪܐ ܕܡܪܬܝ ܡܪܝܡ ܥܠܡܐ ܪܒܐ ܗܘܝܐ ܝܠܗ. ܗܡܙܡܬܐ ܫܡܝܥܐ ܠܗ ܐܢܐ ܗܘܡܙܡ ܠܝ ܡܢ ܕܟܬܘܪ ܡܘܢܐ. ܡܘ ܝܗܘܐ ܬܚܡܢܬܟ؟ ܡܝܩܪܐ ܓܘܪܓ، ܡܚܠܝܬܐ ܪܒܐ ܨܦܝܝ ܠܐ ܫܡܝܥܐ ܠܝ، ܣܒܒ ܐܝܢܬܪܢܬ ܚܕܟܐ ܚܪܒܐ ܗܘܐ، ܬܘܦܝ ܠܝ، ܡܘܟܡܝ ܠܝ ܚܕܟܡܐ ܓܗ̈ܐ ܘܠܐ ܫܡܝܥ ܠܝ ܡܘ ܗܘܡܙܡ ܠܘܟܘܢ. ܟܘܢܝܬ ܐܚܪܢܐ ܗܡܫܐ ܟܬܘܢܝܬܐ ܩܕ ܩܐ ܐܘܡܬܢ ܐܝܬܢ ܓܘ ܐܬܪܐ ܕܓܢܢ ܝܚܣܝܪ ܝܘܚ، ܓܘ ܐܬܪܐ ܕܓܢܢ ܝܘܚ ܩܪܝܒܝܐ. ܐܢܝ ܙܐ ܟܪܘܫܢܐ ܩܕ ܙܕܩ̈ܐ ܐܢܫܝ̈ܐ ܕܝܢ ܫܩܠܝ ܠܗܘܢ ܓܘ ܟܘܪܕܣܬܢ ܩܕ ܦܝܫܐ ܒܪܝܬܐ ܩܕ ܠܝܬ ܗܘܐ ܠܢ ܗܝܟ ܥܕܢܐ ܟܘܪܕܣܬܢ ܓܘ تاريخ. ܐܕܝ ܒܥܝ ܩܐ ܝܥܢܝ ܐܬܪܐ ܒܪܝܢܝ ܗܩܘܝܬܐ ܕܝܢ ܒܫܩܠܐ ܝܢܐ. ܐܝܢܐ ܟܠܢܐܝܬ ܐܢܐ ܒܣܦܪܐ ܝܘܢ ܫܟܠܐ ܫܩܠܢ ܡܢ ܐܪܡܝܢܝܐ. ܩܬܝ ܠܐ ܝܠܗ ܦܫܘܫܬܐ، ܐܢ ܚܕܟܡܐ ܒܠܝܓܐ ܝܘܢ ܪܒܐ ܒܪܢܡܐ ܣܪ ܠܐ ܢܦܠܢ. ܒܘܫ ܙܘܕܐ ܐܢܐ ܚܕ ܬܪܝ ܩܛܥ̈ܐ ܐܚܪ̈ܢܐ ܒܬ ܡܚܙܢ ܡܢ ܫܗܪܐ، ܒܬ ܐܙܠܚ ܓܘ ܗܡܙܡܝܬ̈ܐ ܐܚܪ̈ܢܐ. ܘܪܬܢ، let's play some of the more of the videos. ܣܝܟܘ، ܫܗܪܘܟܘܢ ܗܘܐ ܒܪܝܟܐ. ܡܢ ܩܕܡܝܬܐ ܡܕܥ ܠܗ ܓܢܟܝ ܐܢܬ ܡܢܝ ܝܘܬ، ܡܐܝܟܐ ܝܘܬ، ܫܡܟܝ، ܦܡܝܠܝܐܟܝ، ܘܡܢ ܒܬܪ ܗܕܐ ܡܘ ܒܥܝܬ ܬܢܝܬ ܩܐ ܟܠܗ ܒܢܝ̈ ܐܘܡܬܢ ܩܕ ܐܕܝܐ ܩܬܟܝ ܒܚܙܝܐ ܘܒܫܡܥܐ ܝܢܐ. ܐܢܐ ܫܡܝ ܪܘܣܘܕܢ، ܝܥܩܘܒܘܒܐ ܪܘܣܘܕܢ ܝܘܢ، ܡܢ ܒܝܬܢ ܓܘܪܘܣܬܢ ܓܘ ܓܘܪܓܣܬܢ. ܗܐ؟ ܗܐ، ܡܢ ܡܬܐ ܟܢܕܐ. ܗܐ، ܐܨܠܟܝ ܡܐܝܟܐ ܝܢܐ؟ ܟܢܕܐ ܡܐܝܟܐ ܐܬܝܐ ܝܢܐ؟ ܟܢܕܐ ܡܢ ܐܝܪܢ. ܡܢ ܐܝܪܢ. ܗܐ، ܡܢ ܐܘܪܡܝܐ. ܗܐ. ܡܢ ܬܡܐ ܝܢܐ. ܪܒܐ ܨܦܝܝ. ܬܬܐ ܒܒܝ. ܩܐ ܟܠ ܣܘܪܝܝܐ، ܩܐ ܟܠ ܣܘܪܝܝܐ ܥܠ ܦܬܐ ܕܕܘܢܝܐ ܟܡܐ ܕܐܝܬܢ. ܐܠܗܐ ܝܗܒܠ ܠܗ ܒܣܡܘܬܐ، ܐܠܗܐ ܚܠܨ ܠܗ. ܐܗܐ ܫܗܪܐ ܕܡܪܬܝ ܡܪܝܡ ܗܘܝܢ، ܝܥܢܝ ܡܪܬܝ ܡܪܝܡ ܟܘܡܐ ܓܗ. ܟܠ ܥܕܢܐ ܬܦܪܬܐ ܓܠܐ ܡܢ ܩܕ ܒܠ ܗܘܝܢ ܚܕܝܐ ܦܨܝܚܐ ܡܠܬܐ ܕܝܢ. ܐܝܟܐ ܕܚܝܝ، ܐܝܟܐ ܕܝܢܐ. ܚܘܫ ܐܠܗܐ ܗܘܐ ܡܢܝܗܝ، ܡܫܝܚܐ ܡܪܬܝ ܡܪܝܡ ܗܘܝ ܡܢܝܗܝ. ܐܠܗܐ ܩܠܟܝ ܫܡܥ ܠܗ، ܒܣܡܬܐ ܪܒܐ. ܒܝܐ ܒܝܐ ܠܗ، ܒܝܐ ܒܢܘܓܐ، ܒܝܐ ܒܢܬܓܐ. ܚܘܫ ܦܪܝܐ ܣܘܪܝܬܐ. ܒܣܡܬܐ ܪܒܐ. ܚܕ ܫܡܟܝ ܬܢܝ ܠܗ، ܫܡܟܝ ܡܘܕܝ ܝܠܗ؟ ܫܡܟܝ ܡܘܕܝ ܝܠܗ؟ ܩܘܝܐ ܬܢܝ، ܩܘܝܐ ܫܡܟܝ. ܫܡܟܝ ܡܘܕܝ ܝܠܗ، ܫܡܟܝ ܡܘܕܝ ܝܠܗ، ܓܘ ܕܝܐ ܒܩܘܪܐ ܝܠܗ، ܫܡܟܝ ܡܘܕܝ ܝܠܗ؟ ܬܢܝ ܠܗ. ܪܝܐ. ܫܠܡܐ ܠܘܟܘܢ، ܗܘܐ ܒܪܝܟܐ ܩܘܪܒܢܘܟܘܢ، ܫܗܪܐ ܗܘܘܟܘܢ ܒܪܝܟܐ، ܐܠܗܐ ܢܛܪܘܟܘܢ. ܒܣܝܡܐ ܡܝܩܪܐ ܝܘܒܠ ܘܒܫܗܪܐ ܕܝܘܟܘܢ ܗܘܐ ܒܪܝܟܐ. ܒܣܝܡܐ ܪܒܐ. ܡܕܥ ܠܗ ܫܡܘܟ ܩܐ ܟܠ ܩܕ ܝܕܥܝ ܡܝܩܪܐ ܝܘܒܠ ܡܢܝ ܝܠܗ. ܐܢܐ ܝܘܒܠ، ܫܡܝ ܝܘܒܠ. ܢܙܪܘܒ. ܒܪܘܢܐ ܕܗܒܝܠ ܢܙܪܘܒ. ܠܐܟܐ ܠܙܡ ܡܕܟܪܢ ܩܕ ܚܕܟܡܐ ܝܪ̈ܚܐ ܩܕܡ ܗܕܝ ܐܚܢܢ ܗܘܝܢ ܠܬܦܩܬܐ ܥܡ ܡܝܩܪܐ ܝܘܒܠ، ܥܡ ܝܡܘܟ ܡܝܩܪܬܐ ܡܪܝܐ، ܩܕ ܗܘܩܝܬܐ ܠܗ ܒܘܬ ܡܬܐ ܕܡܪܝ ܒܝܫܘܥ، ܒܘܬ ܚܙܡܢܘܟܘܢ، ܒܘܬ ܐܨܠܘܟܘܢ، ܡܢܝ ܝܢܐ ܘܡܐܝܟܐ ܝܢܐ، ܘܡܝܩܪܬܐ ܡܪܝܐ ܗܘܩܝ ܠܗ ܩܕ ܐܝܬ ܠܗ ܚܙܡܢ̈ܐ ܓܘ ܣܝܕܢܝ، ܘܡܘܫܟܚܐ ܠܢ ܘܡܘܬܦܩ ܠܢ ܩܬܘܟܘܢ. ܪܒܐ ܚܕܝ ܠܢ ܩܕ ܬܦܩ ܠܘܟܘܢ ܒܚܙܡܢܘܟܘܢ ܘܝܕܥ ܠܘܟܘܢ. ܗܘܐ ܒܪܝܟܐ ܫܗܪܘܟܘܢ، ܘܫܠܡܐ ܩܐ ܡܝܩܪܬܐ ܡܪܝܐ. ܒܣܝܡܐ ܪܒܐ. ܚܘܒ، ܐܢܝ ܟܠ ܥܡܪ̈ܢܐ ܕܟܪܣܢܕܪ ܝܢܐ، ܠܐ ܝܢܐ؟ ܗܐ ܡܝܩܪܐ ܓܘܪܓ، ܐܢܝ ܥܡܪ̈ܢܐ ܕܟܪܣܢܕܪ ܝܢܐ، ܘܡܢ ܓܠܓܠ ܠܐܟܐ ܒܚܝܐ ܝܢܐ، ܕܐܟܝ ܝܕܥ ܠܘܟܘܢ ܐܝܐ ܡܝܩܪܐ ܝܘܒܠ ܩܕ ܐܕܝܐ ܗܡܙܘܡܐ ܝܗܘܐ، ܐܢܝ ܡܢ ܫܢܬܐ ܕ15 ܥܡܕܢ ܪܓܐ ܪܓܐ ܗܘܐ ܠܗ، ܥܕܢܐ ܕܩܛܠܐ، ܥܕܢܐ ܕܦܪܡܐ، ܝܡܐ ܕܡܝܩܪܐ ܝܘܒܠ ܥܡ ܐܒܗ̈ܘܗ، ܗܝ ܥܕܢܐ ܗܝ ܙܥܘܪܬܐ ܝܠܗ ܙܥܘܪܬܐ ܝܗܘܐ، ܐܬܝܐ ܝܢܐ ܐܬܪܐ ܕܪܘܣܝܐ ܡܢ ܡܬܐ ܕܡܪܝ ܒܝܫܘܥ. ܬܡܐ ܒܘܫ ܙܘܕܐ ܕܝܢܐ ܐܬܝܐ ܓܘ ܡܕܝܢܬܐ ܕܝܘܟܘܢ، ܡܢ ܐܘܪܡܝ ܐܬܝܐ ܝܢܐ ܝܢ ܡܢ ܗܟܝܪܐ ܙܐ ܡܢ ܐܬܘܪ̈ܝܐ ܕܝܢܐ؟ ܠܐܟܐ ܒܠܟܐ ܕܣܗܡܐ ܙܘܕܐ ܗܘܝ ܡܢ ܗܟܪܝ، ܓܘ ܡܕܝܢܬܐ ܕܝܢ. ܐܝܢܐ ܚܕ ܡܕܝܢܬܐ ܠܐܟܐ ܐܝܬܢ ܩܘܪܒܐ ܕܝܢ، ܫܡܗ ܝܠܗ ܩܪܝܡܣ، ܟܡܐ ܟܝܠܘܡܬܪ̈ܐ ܝܠܗ ܡܢ ܟܣܠܢ، ܡܢ ܡܬܐ ܕܐܪܙܢܝ، ܦܠܛܢ̈ܐ ܕܡܢ ܡܬܐ ܕܐܪܙܢܝ ܝܢܐ، 400 ܒܬܘ̈ܬܐ ܝܢܐ ܬܡܐ ܒܚܝܐ ܟܠܗ. ܐܘܦ ܠܐܟܐ ܐܝܬܢ ܒܢܝ̈ ܐܪܙܢܝ، ܐܝܢܐ ܕܗܟܪܝ ܒܘܫ ܙܘܕܐ ܝܢܐ ܠܐܟܐ. ܚܘܒ، ܗܘ ܫܗܪܐ ܐܚܪܢܐ ܐܝܡܢ ܒܬ ܗܘܝܢܝ؟ ܡܘܕܝ ܫܗܪ̈ܘܬܐ ܟܐ ܕܒܩܝܬܘܢ ܡܢ ܕܝܘܟܘܢ؟ ܟܠ ܚܕ ܫܒܛܐ، ܚܕ ܫܗܪܐ، مثلا ܓܠܘܝܐ ܟܐ ܫܗܪܐ ܡܪܙܝ ܟܐ ܕܒܩܝ ܠܗ. ܗܐ، ܒܪܘܢܝܐ ܕܡܪܓܝ ܘܪܓܝܣ ܕܒܩܝ ܠܗ. ܘܐܢ ܚܙܢ ܐܚܬܘܟܘܢ ܓܘܕܡ ܫܗܪܐ ܕܡܪܬܝ ܡܪܝܡ ܒܕܒܩܬܘܢ، ܫܗܪ̈ܘܬܐ ܐܚܪ̈ܢܐ ܟܐ ܕܒܩܝܬܘܢ ܝܢ ܐܚܟܝ ܫܗܪܐ ܕܡܪܬܝ ܡܪܝܡ؟ ܠܐ، ܫܗܪ̈ܘܬܐ ܐܚܪ̈ܢܐ ܕܟܐ ܕܒܩܚ ܠܗܘܢ، ܕܐܟܝ ܕܐܡܝܪܘܟܘܢ ܗܡܫܐ ܗܘܝܬ ܠܗ ܩܕ ܓܘ ܟܠ ܚܕ ܡܬܐ ܚܕ ܫܗܪܐ ܓܢܗ ܗܘܝܐ ܝܠܗ، ܬܡܐ ܓܘ ܐܪܡܢܝܐ ܩܐ ܛܘܦܣܐ ܐܪܙܢܝ ܫܗܪܐ ܕܡܪܬܝ ܡܪܝܡ ܗܘܐ، ܩܘܝܠܣܪ ܫܗܪܐ ܕܡܪܝ ܩܘܪܝܩܘܣ، ܕܘܓܘܢ ܫܗܪܐ ܕܡܪܝ ܙܝܥܐ، ܘܟܐ ܬܢܝ ܗܘܐ ܫܗܪܐ ܕܒܢܝ̈ ܐܪܙܢ، ܫܗܪܐ ܕܒܢܝ̈ ܕܘܓܘܢ، ܫܗܪܐ ܕܒܢܝ̈ ܩܘܝܠܣܪ. ܐܕܝܐ ܠܐܟܐ ܓܘ ܪܘܣܝܐ، ܐܚܢܢ ܐܢܝ ܟܠ ܫܗܪ̈ܘܬܐ ܟܐ ܕܒܩܚ ܠܗܘܢ، ܘܐܚܪܢܐ ܐܡܪܐ ܝܢܐ ܒܢܝ̈ ܐܪܙܢ ܫܗܪܐ ܥܒܕܐ ܝܢܐ، ܒܢܝ̈ ܩܘܝܠܣܪ ܫܗܪܐ ܥܒܕܐ ܝܢܐ، ܐܚܪܢܐ ܗܕܟܐ ܦܝܫܬܐ ܝܠܗ ܡܐܟ ܚܕ عدد. ܐܝܢܐ ܟܠ ܫܗܪ̈ܘܬܐ ܟܐ ܕܒܩܚ ܠܗܘܢ، ܟܝܕܚ ܠܗܘܢ ܟܠ ܚܝܢ̈ܐ ܕܠܐܟܐ ܩܕ ܐܬܝ ܫܪܟܝ، ܩܕ ܠܐ ܗܘܐ ܦܪܫܘܢܝܐ، ܠܐ ܝܠܗ ܫܗܪܐ ܕܒܢܝ̈ ܐܪܙܢ، ܫܗܪܐ ܕܝܢ ܝܠܗ، ܫܗܪܐ ܕܡܫܝܚܝ̈ܐ ܝܠܗ، ܩܡܘ ܓܪܓ ܫܡܗ ܦܐܫ ܫܗܪܐ ܕܒܢܝ̈ ܐܪܙܢ ܝܢ ܕܒܢܝ̈ ܟܘܝܠܣܪ؟ ܐܝܢܐ ܟܠ ܫܘܬܐ ܚܕ ܥܘܡܪܐ ܓܘ ܕܗܝ ܡܬܐ ܚܕ ܥܘܡܪܐ ܕܦܐ ܟܐ ܕܒܩܝ ܗܘܘ ܠܗ ܒܘܫ ܚܛܪ ܕܐܝܢ. ܠܐ ܝܗܘܐ ܩܕ ܬܦܪ ܩܐ ܟܠ ܩܐ ܐܬܘܪ̈ܝܐ ܟܪ̈ܣܛܝܢܐ ܝܢܐ. ܐܝܢܐ ܫܘܦܪܐ ܙܐ ܓܘ ܕܐܝ ܝܠܗ ܩܕ ܐܚܢܢ ܫܪ̈ܘܬܐ ܐܢܫ̈ܐ ܒܬܘܢ ܚܕ ܐܢܫܐ ܠܐ ܝܠܗ ܒܥܒܕܐ، ܟܠ ܡܘܕܝ ܕܠܐ ܒܐܬܝܐ ܝܢܐ، ܟܠ ܚܕ ܩܐ ܓܢܗ ܕܐܟܝ ܦܘܩܕ ܠܗ ܫܪܚܐ ܒܙܒܢܐ، ܦܝܪܐ ܒܙܒܢܐ ܝܢܐ، ܒܐܬܝܐ ܝܢܐ ܥܘܡܪܐ ܐܚܟܝ ܚܕ ܕܘܟܬܐ ܝܠܗ ܩܕ ܐܬܝ ܬܡܐ ܕܒܩܝ. ܐܘ ܥܘܡܪܐ ܕܥܘܡܪܐ ܝܗܘܐ ܩܕ ܬܡܐ ܬܡܐ ܠܐ ܝܗܘܐ ܕܓܢܘܟܘܢ ܝܠܗ، ܥܘܡܪܐ ܥܘܡܪܐ ܕܡܪܝ ܓܝܘܪܓܝܣ ܝܠܗ ܘܐܪܥܐ ܕܝܢ ܝܠܗ، ܝܗܒܘܢܐ ܩܬܢ، ܚܕ ܫܢܬܐ ܬܪܝ ܩܡ ܗܕܝ، ܟܠܢ ܒܪܟ ܡܝܩܪܐ ܪܘܒܝܢ ܥܒܝܕܐ ܝܠܗ ܓܘ ܚܘܟܡܐ، ܘܐܪܥܐ ܟܠܗ ܝܠܗ ܒܫܡܐ ܕܝܢ، ܒܫܡܐ ܕܐܬܘܪ̈ܝܐ، ܘܓܘ ܕܪܬܐ ܕܥܘܡܪܐ ܐܚܢܢ ܗܡܫܐ ܒܬܦܩܐ ܝܘܚ، ܗܡܫܐ، ܘܒܟܦܫܐ ܝܘܚ ܬܡܐ، ܟܠ ܫܪ̈ܘܬܐ، ܟܠ ܥܐܕܘ̈ܬܐ، ܘܐܢ ܠܙܡ ܗܘܝܐ ܗܘܝ ܬܦܩܝܬܐ ܝܢ ܚܕ ܗܡܙܡܬܐ، ܠܝܬ ܠܢ ܚܕ ܫܘܦܐ، ܐܝܢܐ ܒܝܕܥܝܐ ܝܘܚ ܩܕ ܐܗܐ ܝܠܗ ܒܝܬܐ ܕܝܢ، ܕܪܬܐ ܝܠܗ ܕܝܢ، ܬܡܐ ܗܡܫܐ ܒܐܬܝܐ ܝܢܐ، ܒܬܦܩܐ ܝܢܐ ܡܘܕܝ ܕܠܐ ܐܬܘܪ̈ܝܐ، ܚܕܟܐ ܐܚܪܢܐ ܒܬ ܡܚܙܢ ܡܢ ܥܒܕܝܬ̈ܐ ܕܝܘܟ. ܬܡܐ ܡܩܪܚ ܠܫܢܐ. ܚܕܟܐ ܒܬ ܡܚܙܢ، ܚܕܟܐ ܒܘܫ ܙܘܕܐ ܒܬ ܡܚܙܢ ܡܢ ܥܒܕܝܬ̈ܐ ܩܕ ܬܡܐ ܬܡܐ ܡܢ ܫܗܪܐ ܩܕ ܚܙܢ ܡܒܣܡܚ ܡܢ ܕܐܢܝ ܦܪ̈ܨܘܦܐ ܩܕ ܒܚܙܝܐ ܝܘܚ. Vartan, let's play some more, please. ܡܬܐ ܕܐܘܪܡܝ. ܒܣܝܡܐ ܪܒܐ، ܫܗܪܘܟܘܢ ܗܘܐ ܒܪܝܟܐ. ܫܠܡܐ ܥܠܘܟܘܢ. ܒܫܝܢܐ، ܒܫܝܢܐ، ܒܫܝܢܐ. ܐܬܘܪ̈ܝܐ ܕܪܘܣܝܐ، ܐܬܘܪ̈ܝܐ ܕܟܪܣܢܘܕܪ، ܐܬܘܪ̈ܝܐ ܕܟܠ ܕܐܗܐ ܕܘܢܝܐ. ܫܗܪܐ ܕܡܪܬܝ ܡܪܝܡ ܗܘܐ ܒܪܝܟܐ ܩܐ ܟܠ ܐܬܘܪ̈ܝܐ ܕܝܢ ܐܝܟܐ ܕܝܢܐ. ܐܠܗܐ ܝܗܒܠ ܩܬܝܗܝ ܒܣܝܡܘܬܐ، ܣܚ ܣܠܡܬܘܬܐ، ܗܕܟܐ ܟܠ ܥܕܢܐ ܟܠܢ ܓܡܥܐ ܥܠ ܐܘܕܠܐ، ܚܕܚ ܒܐܘܕܠܐ، ܠܫܢܢ ܠܐ ܡܢܫܝܚ، ܥܐܕܘ̈ܬܢ ܠܐ ܡܢܫܝܚ. ܗܕܟܐ ܟܠ ܥܕܢܐ ܓܡܥܚ ܥܠ ܐܘܕܠܐ، ܐܢܝ جيل ܕܝܢ ܕܠܐ ܡܢܫܝ ܠܗܘܢ ܟܠ ܥܕܬܐ ܕܝܢ. ܥܕܬܐ ܕܝܢ، ܩܕ ܠܫܢܐ ܠܐ ܡܢܫܝ. ܕܘܟܪܢܟ ܕܗܘܐ ܒܪܝܟܐ. ܐܠܗܐ ܩܒܠ ܠܗ. ܗܘܝܬܘܢ ܪܒܐ ܒܣܝܡ̈ܐ. ܬܪܝ ܡܝܩܪ̈ܝܬܐ، ܫܡܐ ܕܬܪܘܢܬܐ ܝܠܗ ܘܠܢܬܝܢܐ. ܚܕܬܐ ܘܠܢܬܝܢܐ. ܘܠܢܬܝܢܐ ܐܘܫܟܘܒܐ ܘܘܠܢܬܝܢܐ ܐܘܣܝܦܘܒܐ. ܐܕܝܐ ܬܢܝܡܘܢ ܡܐܝܟܐ ܝܢܐ ܐܨܠ ܕܝܘܟܘܢ. ܫܪܚ ܡܢ ܕܐܗܐ ܡܝܩܪܬܐ ܘܠܢܬܝܢܐ. ܐܨܠ ܕܝܢ ܡܢ ܐܙܪܒܝܓܢ ܝܢܐ. ܒܬ ܬܡܐ ܡܐܝܟܐ ܐܬܝܐ ܝܢܐ؟ ܡܢ ܬܡܐ ܐܬܝܐ ܝܢܐ ܡܢ ܬܘܪܟܝܐ. ܗܐ، ܡܢ ܕܡܐ ܕܦܬܐ. ܡܢ ܬܘܪܟܝܐ ܫܢܬܐ ܕ15، ܡܢ ܘܢ ܪܝܟܐ. ܡܢ ܘܢ ܪܝܟܐ، ܡܢ ܚܪܫܟ. ܗܐ. ܗܕܟܐ ܚܕ ܡܬܐ ܐܝܬ ܗܘܐ ܚܪܫܟ. ܓܘ ܘܢ. ܘܢ، ܗܐ. ܪܒܐ ܨܦܝܝ. ܚܪܫܟ. ܒܣܝܡܬܐ ܪܒܐ، ܫܗܪܘܟܘܢ ܗܘܐ ܒܪܝܟܐ. ܡܢܘܟܘܢ ܡܘܕܝ ܝܠܗ؟ ܡܝܩܪܬܐ ܘܠܢܬܝܢܐ. ܐܢܐ ܣܒܘܢܝ، ܢܢܘܢܬܝ ܡܢ ܐܝܪܢ ܝܢܐ. ܗܐ. ܡܢ ܩܘܪܒܐ ܕܐܘܪܡܝܐ. ܡܢ ܡܬܐ ܕܝܓܡܪܠܘ. ܡܐܝܟܐ ܝܢܐ، ܡܢ ܡܘܕܝ ܡܬܐ؟ ܚܘܒ، ܢܝܚܐ ܢܝܚܐ ܥܕܢܐ ܒܐܬܝܐ ܝܠܗ ܠܚܘܬܡܐ. ܐܝܬ ܠܟܝ ܚܕ ܡܢܕܝ ܩܐ ܬܢܝܬ ܥܒܕܝܬ̈ܐ ܐܚܪ̈ܢܐ ܐܝܡܢ ܒܬ ܗܘܝ ܠܗ، ܡܘ ܩܬܢ ܡܫܕܪܬܢ ܩܐ ܡܚܙܝܬܐ؟ ܗܡܫܐ ܐܡܕܢ ܒܥܝܬܘܢ، ܐܡܕܢ ܡܚܒܝܬܘܢ، ܒܬ ܫܕܪܢܘܟܘܢ، ܐܝܬܠܢ ܐܕܝ ܚܕܟܡܐ ܬܦܩܝܬ̈ܐ ܩܐ ܓܪ ܗܘܝ ܠܢ ܡܢ ܒܟܬܬ̈ܐ، ܡܢ ܓܘܪ̈ܐ ܒܟܬܬ̈ܐ، ܣܘܝܬ̈ܐ، ܝܡܬ̈ܐ، ܩܕ ܪܒܐ ܒܬ ܗܩܝ ܡܢܕܝ ܒܘܬ ܓܢܝܗܝ، ܒܘܬ ܕܐܟܝ ܥܪܝܩܐ ܝܢܐ، ܕܐܟܝ ܐܬܝܐ ܝܢܐ، ܡܘܕܝ ܩܘܡܝܬ̈ܐ ܗܘܝܐ ܝܢܐ، ܥܕܢܐ ܕܦܠܫܐ، ܥܕܢܐ ܕܦܠܫܐ ܬܪܝܢܐ ܠܐܟܐ ܓܘ ܪܘܣܝܐ، ܣܒܒ ܒܝܕܥܝܐ ܝܬܘܢ ܩܕ ܦܠܫܐ ܬܪܝܢܐ ܩܘܪܒܐ ܕ5 ܫܢ̈ܐ ܗܘܐ ܠܗ ܘܐܬܘܪ̈ܝܐ ܕܝܢ ܫܘܪܟܐ ܝܢܐ ܓܘ ܕܐܘܐ ܦܠܫܐ. ܘܐܝܬܠܢ ܚܕ ܬܪܝ ܬܦܩܝܬ̈ܐ ܩܕ ܒܚܝܠܐ ܕܐܠܗܐ ܓܘ ܕܥܬܝܕ ܒܬ ܗܘܝ ܠܢ، ܐܢ ܡܚܒܝܬܘܢ ܒܫܕܪܢܘܢ ܩܬܘܟܘܢ. ܘܐܡ ܕܡܚܒܝܬܘܢ، ܐܡ ܬܦܩܝܬ̈ܐ ܕܡܚܒܝܬܘܢ ܡܨܝܬܘܢ ܫܩܠܝܬܘܢ ܠܗܘܢ. ܐܢ ܩܕ ܐܝܬܠܢ ܓܘ website ܗܓܝܢܐ ܐܬܘܪܝܐ، ܗܡܘܢܐ ܝܘܢ ܩܕ ܒܢܝ̈ ܐܘܡܬܢ ܒܩܒܠܝ ܝܘܬܪܢܐ ܡܢ ܚܙܝܬܐ ܕܐܢܝ ܬܦܩܝܬ̈ܐ، ܡܢ ܚܙܝܬܐ ܕܐܢܝ ܚܘܪܙܐ. ܘܡܢܕܪܫ ܒܥܝܢ ܚܕ ܓܗܐ ܕܒܪܟܢ ܫܗܪܐ ܕܡܪܬܝ ܡܪܝܡ ܘܟܠ ܫܗܪ̈ܘܬܐ ܕܥܒܝܪܐ ܝܢܐ، ܥܠ ܟܠ ܒܢܝ̈ ܐܘܡܬܢ، ܘܪܒܐ ܒܚܕܝܐ ܝܘܢ ܗܡܫܐ ܒܬܦܩܬܐ ܥܡ ܒܢܝ̈ ܐܘܡܬܢ، ܥܡܘܟܘܢ ܡܝܩܪܐ ܓܘܪܓ. ܗܘܝܬܘܢ ܒܣܝܡ̈ܐ ܩܐ ܕܐܢܝ ܫܘܠܢ̈ܐ ܕܩܕ ܥܒܕܝܬܘܢ ܐܘܡܬܢܝܘܬܘܟܘܢ، ܣܒܒ ܟܘܡܐ ܕܥܒܕܝܬܘܢ، ܟܘܡܐ ܕܟܠܘܫܝܬܘܢ، ܟܘܡܐ ܕܦܘܠܚܢܝܬܘܢ ܝܠܗ ܩܐ ܐܘܡܬܐ، ܝܠܗ ܩܐ ܚܡܝܬܐ ܕܐܘܡܬܢ، ܠܫܢܢ ܘܩܐ ܒܢܝ̈ ܐܘܡܬܐ ܕܝܢ. ܒܣܝܡܬܐ ܪܒܐ، ܒܣܝܡܐ. ܡܬܝܢܐ ܡܢܬܐ ܡܢܟܝ، ܝܗܒ ܫܠܡܐ ܩܐ ܟܠܦܬ، ܩܐ ܟܠ ܒܢܝ̈ ܟܪܣܢܕܪ، ܚܕ ܝܘܡܐ ܒܬ ܐܬܚ ܬܡܐ ܚܙܚ ܠܘܟܘܢ ܡܢ ܩܘܪܒܐ، ܒܚܝܠܐ ܕܐܠܗܐ. ܪܒܐ ܨܦܝܝ، ܪܒܐ ܒܚܕܚ ܥܠܝܢ ܐܬܝܬܘܢ ܘܡܢ ܒܥܐ ܐܬܐ ܥܠܝܢ ܐܬܝ. ܒܣܝܡܬܐ ܪܒܐ، ܦܘܫܘܢ ܒܫܝܢܐ، ܗܠ ܚܕ ܚܘܪܙܐ ܐܚܪܢܐ، ܚܕ ܥܕܢܐ ܐܚܪܬܐ. ܦܘܫܘܢ ܒܫܝܢܐ. ܦܘܫܘܢ ܒܫܝܢܐ. ܚܘܒ ܐܬܘܪ̈ܝܐ ܡܘܚܒ̈ܐ، ܐܝ ܗܘܐ ܚܘܪܙܐ ܕܝܢܝ، ܒܐܬܝܐ ܝܠܗ ܠܚܘܬܡܐ، ܟܠ ܚܕ ܡܢܕܝ ܨܦܝܝ ܓܠܕܐ ܟܐ ܦܪܩܢܝ. ܝܘܡܐ ܐܡܝܢܝ ܟܠ ܬܠܬܒܫܒܐ ܣܥܬ 10 ܒܪܡܫܐ ܥܠ Pars TV، ܟܐ ܡܨܝܬܘܢ ܩܕ ܓܘ internet live ܙܐ ܚܙܝܬܘܢ www.parstv.tv، ܙܐ ܟܐ ܡܨܝܬܘܢ ܚܙܝܬܘܢ ܠܢ live ܚܘܪܙܐ، ܝܘܡܢ̈ܐ ܕܥܪܘܒܬܐ ܬܢܝܬܐ ܕܐܗܐ ܚܘܪܙܐ ܝܠܗ ܒܪܙܐ ܓܘ YouTube ܒܚܙܝܐ ܝܬܘܢ. ܐܝܢܐ ܗܪ ܫܒܬܐ ܒܐܬܝܐ ܝܠܗ ܡܚܕܕܐ ܥܕܢܐ ܓܘ ܕܐܗܐ ܡܕܝܢܬܐ ܥܠ ܕܐܗܐ channel. ܫܒܩܢ ܒܫܝܢܐ، ܚܝ̈ܐ ܫܦܝܪ̈ܐ ܩܬܘܟܘܢ ܒܛܠܒܢ، ܚܘܒܐ ܚܝܠܐ ܩܐ ܐܘܡܬܐ ܐܬܘܪܝܬܐ. ܒܣܝܡܐ، ܦܘܫܘܢ ܒܫܝܢܐ. ܐܢܝ ܬܪܝ ܝܘܡܢ̈ܐ ܕܚܝ̈ܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܟܡܐ ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܪܚܩܐ ܡܢ ܝܡܝ ܘܚܬܝ. ܟܘܡܪܝܢܐ ܡܢ ܐܬܪܐ ܕܐܒܗ̈ܝ، ܐܝܟܐ ܕܘܢܝܐ ܐܙܝܢܐ، ܐܝܟܐ ܕܘܢܝܐ ܐܙܝܢܐ، ܚܕ ܒܢܝܬ ܚܕ ܬܡܐ ܬܒܝܢܐ.